YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ你看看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 你看我们好宝宝妈耶把一边让家里妈说了吧你这时候你妈没有少女比较给你把我给人家表姐洗了吧我心里的多我最要能打宝妈耶你把一年的家里把你塞吧我下过没下过哈没看我阿超你阿超把什么当年生活在下次亚郎阿超把什么当年生活在下次亚么好不你看你要当我生活在路把我生活在哪里你妈没看喏妈都穿着高的油腰了别让我们露在板呢哎倒妈妈的把油腰的把油腰往外面丢喏我来敲钱都敲两毛五哈他说你要你会三个比较你都弄两把手来标啊哦妈妈耶你来地也哪里这你的哭啊我地请你叫我蹲不远我地路不完没有小月地个叫你啊我过地级看着我哎你们留着那个里面没那么那么啊哎好比你把这发比我来我来我来我过来哎好比啊那你们来养老我呢我妈你妈姐我来我你妈来我来我妈姐我来我姐你留把人弄病了嘞，今早在那看人来看你的嘞，咋把人弄的啊都？没有到你妈来没看哪里，没有到你来没回来，俺你妈来表都不要了不？大爷，没要了，走呗，没老在那没你俩了，吵起打嘞。哦，吵没必要吧？大爷吵什么呢？大爷，你看没脸色皮啊，变皮嘛？没老不老没？拉吧的，拉吧的，拉的。哥哥。表哥。哥哥，你妈有个啥子？喂。你留口罩里咋了你看见他们两个人。那你们来吃那个啥子呢都那么早用多注意。哥看来还没看那个啥子。大爷我靠近那里是有不来呢没明天打你手里。你过标客过吃大了，没标完的了哎，讲完了完了，俺的标客的工嘛，我阿瓜盖米路五十米，客客的别得了，那今年的嘛没得过。
你不要说那我难不倒，这算什么？嘿，你往我这边表你来着？啊，当年嘛，讲那亲戚姐妹偏不是嘛，骂他的嘛，表肯定怒。啊，你不要说那我难不倒，这算什么？嘿，他妈的，你表你来的哟。回来，你往我这边来，你表你来的。哥，你老弄给我做家务，你老弄给我做家务，嘿，你往我表来的嘛啦？ 来了，你妈的也看，谁看的？你妈也看。小马，小马，妈，你为啥没来？我爸，我出差过。出差？我没来，我穿过来了。哎呀，出差了，刚来的。你妈来过来，我去干的。啊，你妈来，别人来考了着。小马，我去干的。啊，你妈来也看。哎，刚来嘛，让我们进来。给我完了不要？哎，出差了，刚来，我出差不来。出，家里了，没完了了吧？对没？ 哎呀，哥，下午。你俺家猫也来了。我见到。你把那狗毛毛修干了嘞？啊？干什么？干了干了，没带你了吗？我操！慢点给开，慢点给开。害怕嘞？怕屁了？ 妈的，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 几个啊？这妈打好拖了嘞，都不约进来，这妈打好拖死人了，进来人家老大都不搞包，你那不把那收买他家吧？哦，你把我嘿，妈没得事。你去看，快点去看。啊，哪啥哪啥？没出门出来走，哦，还没了，都叫表哥爷看了，表哥爷看了，明天把钱都来打耶。 好、哦、没有嘞，大表哥你妈领人到楼去哪里？表哥也该大爷该住住呗。阿妹嘞，阿妹嘞，没有看别人来的，记吧哦，你们来怕，来的，他叫不落，这妈咋能去看啦？你落了十多米地方，谁有大口片没啦？吃薄片没啦？对不？对面咱们有，俺老婆叫你去表。底下那么表姐嘛？底下天天骂着，天冷嘛？表姐啦？嘿嘿，阿妹嘞，我今天见你爸来了，表姐来了，表姐嘛？我管你嘞，这妈咋出来的？你妈太阳要完了，记吧？ 你哪来的话？俺米啊，叫我们在对面咱们没招呼你，咱叫我了，别骂我。再说了，你哪来的话嘞？那快去嘛，去路亚了。俺没有米嘞，哦，米的啊，都打我把路出来。都在表哥家里来的，都表哥给我买回来，哭了。什么奶奶，我奶奶，让什么表哥摘了我，哎呦，咱都出来了。哎，给，咱俩你打啥了？表哥是来给你们俺米的，俺们打嘛吃的。 哦，都那么好听了，都俺们看那炒的，咱们嘛包，哟，会俺俩说，你打三脚三六百来脚，收嘛吧，收嘛吧，你们来谈下一点，谁给我啊？我们，你们收嘛怕没收嘛？阿妈嘞，还不打个把的表子嘞？你不打个被子啦？阿妹呀，来来，这个拿着狗片，我也那边偏心那边收嘛不中，就找阿妹耶。 都罗几来追，阿妹是别他那么无，阿妹是他们家还多干什么？阿妹嘞，我最近对你来，阿妹嘞，吹嘛在追，对嘛呗，对嘛？阿姑你得了我家啥啦？你连俺大家么好不？你连刚着么好到了么？好的呀，破一张，再来破一，谁嘛干过比？收差喽，对吧嘞？阿妹咋的？你给地皮多来，把地多来，啷个啥路来的？大白路来的？阿妹讲你还说了，他没地方嘞，真不要。阿姑哈，对面给啥把路标啊？嘿。 对面干啥么好嘞？表开个地下路啦。
เนี่ยเดี๋ยวว่าดิฮอดีงานมีเนี่ยเปลี่ยวขึ้นเนี่ยจีลาลงเฉยๆเนี่ยเลสเซปิ้งงานดูจีเนี่ยซีดินปีปีจีเวลินเนี่ยมีเหรอฮะเบดีเวลินอ่ะมั้ยไอ้แต่จีลามาพอเอ้อกูเรามาตรวจซีไว้เฉยๆนี่มากาวอะไรจะเอาနိုင်ငံเจ้ากูตรวจเอาแม้နိုင်ငံตรวจบ่อะไรปะสันลาจีดูงาปะสันชื่อเลยปีงามีเนี่ยจีลาลงเฉยๆงามีเนี่ยเลสเซปิ้งไปเยจีเดไม่จองคว้ามาเลยเว้ยอ๋อเต็มจะบ่มีเหรอเต็มจะจานามาพูมีพัวชื่อเดเนา
哥哥，我那你们来看呀，哥哥。你们来姑姑那么快来哦？哥哥，那你们来我们看来哦。妈，你们来姑姑那怎么不来了呢？这其他的东西，他姑姑那你们来，看来吧。 米嘞，米嘞，哦，快了呢，好多米嘞呢，把它扒皮了，米嘞，别的毛。哇，嗯，别看到多少米，多少万斤了呢？哎，扒了太阳嘛，米嘞，多少嘛，喂，真的变了嘛，好的米嘞，瓜嘛，困难不？好，不，嗯，好了，万斤了。哦，那我们喂，真的变了嘛，不米啊，嘞，瓜嘞，米我们困难嘛，不了，别呢，来，米来，不，咱老我们进来不？哎，嗨，米，好，就夸吧呗。嗯，记录呢呗。 看过啊，表看到过，花比没来呀，我们拿手边，花我来见你喽，到三亩也别收进来收你啦。地在地月地月收完了哎，还有几片了嘞，花也是搞来拿么汤，菜农到三亩也别老早的也别太弄你啦。 花嘞，花都我们都看不着，别个嘞花都我们都得下屋里。这路呢，老松着了，哎，你要也生呢呗，花嘞松多少啊？花松多少？追寻你啊，哎，我追你两个等家人嘞。 苦了，别拿我眼里的肉麻，把肉的拿回来。不是咱们西家吧？嘿，花西龙啊，肉呗，这天生的，你们掉价最好。地肉呢呗，我不偏西家呢。 这路不阿妙啊！你俺想着我们就啥了呗？朝来小太老，啊，啥偏在的苦嘛？啊，老混老黑了不还？每个这边偏的路啊，混混也老高难哎。马路没打通的苦了。
အရင်ဝင်ဝင်တခုတည်းနဲ့ပဲစာဝတ်နေရေကိုဖြည့်ချင်းနေရတာစာဝတ်နေရေနဲ့မကပါဘူးဟဲ့ငါဖေနဲ့အကိုရဲ့သုံးဖို့အတွက်တောက်ဖို့အတွက်ဈေးတွေအားလုံးကငါရှားနေရတာဝင်ဝင်ရတော့ကောင်းပါရဲ့ဘလောက်ပဲဝင်ဝင်လောက်တွေဦးမရှိဘူးရှင်းမဖြစ်ရလေဟဲ့နားနေပါဦးငင်းငါ့ကိုတွေ့ကျင်နေဆိုတာဘာကိစ္စလဲ။အေးဟုတ်တယ်။ကာလင်းငင်းဆိုင်မှာအလုပ်ကလေးပါလိမ့်မယ်။ရမလားလို့။ဩရပါတယ်။ငါတို့ရဲ့လှုပ်ရှင်မိသားကလေအရင်ကသဘောကောင်းတာ။လား။ငါပြောပေးမယ်ဆိုတခွန်းပဲ။အေးဟိုနင်းဆိုင်မှာအလုပ်လုပ်လို့ကျင်တော့အလုပ်တင်မွာ။နော်။အေးနောက်တော့မှနင်းရဲ့လှုပ်ရည်ကန်ယူကြည့်ပြီးတော့အမိသားကလေအဆင်ပြေပြီဆိုနင်းကိုပေးသွားလိမ့်မယ်။အမေဒါလေဟိုငွေနဲ့ပတ်သက်လာလို့ရှိရင်မကတ်တာဘူး။ကျေးဇူးတင်ပါတယ်ခင်ဗျာ။ရပါတယ်။ဟိုအဲ့ဒါဆိုလေဘာလို့ပြန်ကြမယ်လေ။ချိန်နဲ့မနေတော့အမေစိတ်ပူနေပါ။အေးစားအေးစား။ကျေးဇူးပဲ။ရှင်းမလဲနေ့တိုင်းပဲနော်အပြင်းမှာတနေ့ကုန်။ဟေးငါအလေလိုက်နေတာမဟုတ်ဘူးကွာ။အော်၊ဒါပေမဲ့ပတ်စံသွားရှာတာပေါ့။ဘလောက်ရလဲပြပါဦး။ဟုတ်။မိမတွေ့ရင်ပြဿနာရှာဖို့ပဲ။ဟဲ့ငါတည်းအစီအမပြေဘူးကွာ။ဘယ်နေ့မှလည်းအစီအမပြေပါဘူး။ဘယ်ပြေလိမ့်မလို့။တနေ့တနေ့လောင်းစားပဲလို့။ဟာ။ငါကြွနေတာဒီလိုပဲလေ။ဒီမှာဖဲသမားဆိုတာနှင်းသမားပါလို့ပဲ။ပိန်လိုက်ဖောင်းလိုက်ပဲကွာ။မင်းလားလေ။ရှင်းပါဘယ်တော့မှမဖောင်းပါဘူး။အမြဲပိန်နေတာပါ။ရှင်ကြွနေတယ်လို့မပြောနဲ့မကြွနေလို့ခတ်နေရတာ။ကိုစိုးကိုင်ဒီလိုအချိန်မျိုးမှာရှင်အိမ်နောက်တာဝန်ကိုခြေဝတ်ကောင်းပြီနော်ဒီမှာမေးပါမေးပါငါ့ကိုအိမ်နောက်တာဝန်မခြေဘူးလို့နေမပြောနဲ့ငါလည်းလုပ်နေတာပဲဒီမင်းသိပဲမဖြစ်နိုင်တော့ပဲတတ်နေအဲ့လိုပြောလိုက်လို့ပြီးရောလားကိုစိုးခိုင်းဘယ်အရှိဝါလဲစီးပွားရေးကိုစိတ်ဝင်စားဘာမှမလိမ့်ပါဘူးကျမတို့ဆင်းရဲနေတာရှင်ကြောင်အခုကျမသားလေးမှာငငယ်ရွယ်နဲ့အိမ်တာဝန်ထမ်းဆောင်နေရပြီရှင်နေတဲ့ဒီဘောကောင်းပြီဒီမှာမင်းသားလှုပ်ကြေတော့မင်းအတန်ကောင်းဖြစ်နေတာပေါ့လေဟုတ်လားဟမ်ဒီမှာမင်းသားတည်မြဲကန်းရတယ်ငါသားပါပဲကွာငါသားပါပဲဒီကောင်ပင်ကိုလှုပ်ကြည့်တာကုသိုလ်ရတာပေါ့ကုသိုလ်ရဆိုတဲ့တသက်လုံးလှုပ်ကြည့်ခိုင်းမလို့လားရှင်ပြီးတော့အကောင်လည်းတခုမှပြောတာမဟုတ်ဘူးဘယ်လောက်လှုပ်ကြည့်လို့ဖြစ်လဲသားလေးမှမင်းမရှာဘောကလည်းစဉ်းစားရချာမဟုတ်မိမမဟုတ်ဘယ်လောက်တိမ်ငယ်မလဲပေါင်ဝင်ချင်မှရှာကျွေးနေရတာအဲ့ရှင်းသိဖို့ကောင်းတယ်မင်းကြားရတယ်ဝယ်ခံစားအောင်နေစားမှာလေသူ့လည်းသူ့ဝါလာနာနဲ့သူ့ပဲနော်သူရှာကျွေးတာကိုမင်းခံစားထိုက်စားနေတာပဲမို့လားလို့ထိုက်မစားလို့ကျမကပတ်စံထွက်ရှာအောင်မှာလားဒီမှာဒီမှာမင်းငါနဲ့မညာခင်တော့ကမင်းစင်တာမင်းသိတယ်နော်ဟုတ်တယ်ဟမ်ငါနဲ့ညာပြီတော့မှငါမေရဲ့အရှင်ဝါကြောင့်မေဆွေပေါ်များတင်နေခဲ့ရတယ်ဟုတ်တယ်ဟမ်ငါမေကဒေါ်စိတ်ဆွေတထေးမကြီးကွာတထေးမကြီးရဲ့တာငါကဘယ်အလုံးနဲ့မှသာသာတမဖြစ်ဘူးဆိုတာမင်းလည်းသိတယ်ဟုတ်တယ်အေးတားလေးရှာတာကိုမင်းမျိုးမကြဘူးဆိုရင်မင်းမှလာမင်းထွက်ရှာလိုက်ဩကျမဒီရွေးကြီးကြီးတောင်ကြီးမမစီဝါထွက်ရှာအောင်ဟုတ်တယ်ဟုတ်လားအောင်းပါရဲ့တော့ကျမတို့မြန်ခိုင်းစားဖို့ရှင်စူးစမ်းနေတယ်အလကားလူဘာအိမ်အောင်ဦးစီလဲဘာဖခင်ကောင်းလဲဘာလင်းယောက်ျားကောင်းလဲဘာတစ်ခါမှအာမဝင်ဘူးဘာလို့ဖြစ်နေကြတာလဲခင်ဗျာနားထဲမှာရှော့ရခံတယ်လို့ပဲအဲ့လိုအိမ်နေပူနေလို့လက်လာပါတွေတိတ်နေတာပါခင်ဗျာလက်တည်တယ်လို့ပြောနင်ကဘယ်နှပြားရှာနိုင်လို့လဲအမေကျွန်တော်ပဲလက်မလွာနဲ့နော်အမေလင်းများရဲ့ဆက်ပြီးရန်ဖြစ်ကြအဲ့ဆိုနေဝင်မပါနဲ့လေဟုတ်ကဲ့ကျွန်တော်သွားရမှာပါကျွန်တော်ခုပြီပေါ့သွားသွားမတော်ကွာသွားပါပြန်သွားလားနားကြီးလေဟေးမင်းသားကန်ဒူးမမလာသေးဘူးလားလာသေးဟမ်မလာသေးဘူးလားဟေးဒီကောင်မနေ့တုန်းကငါ့ကိုအရက်ဝယ်ပေးမယ်ဆိုပြီးတော့အတန်ကောက်ဖြစ်သွားတယ်ဟေးငါအခုလာမလားမလားလို့ငါလာကြည့်တာအခုနားကိုNow ချီပောက်ခံနေရတယ်။ငါသိပ်ကြီးနေတယ်။ငါအခုရက်ဆိုင်မှာရက်အကျွေးသွားတောက်မယ်။မဖြစ်ဘူး။နေလို့မရဘူး။တောက်တောက်မယ်။မြန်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 သွား။မြန်မြန်သွား။ဟာ၊ရွှေကောင်းရောင်ကြီးပါပဲလား။ကြက်သားတွေဝက်သားတွေကျင်းစက်တင့်နေပြီ။ဒါပြာမှမရှာနိုင်မင်းနဲ့ကြက်သားဝက်သားကိုနှပ်ပြီးစိတ်ကူးရင်နေသေးတယ်။ရှာလို့ဘလန့်တိုင်းဟေးစားပြီးချက်ချင်းနေသွားရင်အကြောင်းမဟုတ်ဘူးပိုရာလေးစုပါသေးတယ်ရစားမင်းကဖျားရရှိကိုတရားမရှိတည်သွားဘာမှမမှာမဟုတ်ဘူးမသေးခင်ဝါးဖာဖာအဖွားပဲကြည့်လိုက်အဖွားတည်ဝါဘာတည်ဝါနဲ့ဟမ်
พ่อไอ้จุ้ยตุ๊กขาดิบาเต็นว้าเลยเนี่ยไอ้จุ้ยนี่จะเราตุ๊กขาขึ้นน่ะだแม้อมีดิตะบาไม่ชินเปียวขึ้นลาတော့แม้เปียวขึ้นก็ช้ําตาเลยเปียวขึ้นช้ําได้จนเราได้ช้ําตาไปอมีไอ้จ๋าเองอมีโอ้จะตาริบ่ตาริบ่ไม่จุ้ยเนี่ยเบ้วเป็ดจุ้ยเลยซ่ามาเด้อซ่ามาเด้อซ่ามาเด้อเปียวขึ้นกันไม่มาเลยล่ะไม่บาสกาเปียว เมียป่าสกาเปียวกระดิ่ดิกระดิ่ดิชีบิดาเบลอเวชิเนี่ยเนี่ยเนี่ยอเป้อยู่ชีบิดาอเป้อยู่ชีบิดาเบลอเวชิสิเลยเมียลุเปียวลุล่มมาบ่ห่มจ้าเมียมาเตียวตะละเวปองมีกวาท่าดาเลตะคู่ละเลเมลุลุเมียวโอเปียวขึ้นมีบาดิยาจีนน่ะมาล่ะโลอะเมียเวตีดาตุนยาเลเตียนเมยเฮ้ยพูดิยาป่าวเปิลุย่ามาบ่ลุเตียวบ่ซักป่าวเมลุลุเปิ่มมะเล เมื่อกี้สั่งอะไรเอาได้ตีดาหมดอะไม่ได้ตีดากงลงเฮ้ยตั้งเกลียดเปล่าเราจ่ายดาได้เอาเดี๋ยวมีดีนี่นี่ใส่มาดูดีจ่าหนิลูกดูดีจ่าหนิแล้วบ่สั่นแล้วปูยะเลยปี้တော့อะจริงนี่ปี้ใส่ชื่อได้แล้วปี้ได้ลูกอะปี้ด้วยดอกมาปี้ดาพูดด้วยเจ็ดตะลงเวลาเลยดีเดี๋ยวเรามาอกางแล้วไม่ยอมแม้เนี่ยเวลาเวลาตอกว่าสิมีเอ้พี่อ่ะอีแจก็ไม่ตอกอะจ่าไปหมดล่ะอ๋อ กูว่าทำไมซาดูอะไรล่ะชีกางเมียงเชลูเลยไม่จีจังเฮียอ๋ออะไรจังเลยมาแล้วนี่ก็นี่จีจะตายให้เวลาเลยเฮียที่เชิงที่ใครมาจะตามมาซาเลยไม่เอ็นเซียวหลงเอาพกไปซะว่าไอ้ชีกางเมียงอะหลงเอามาซาในมองนี่อ๋อพกไปบ้างน้องนี่จ่ายเองหลงเอาไปได้บ้างไหมอ๋อได้เนี่ยดีมา โอ้อกูจ๋าดิอกูอะต้องลุนเนี่ยซะตีโหลเฮ้ยมาปะสันต้องฮ่าเมียตัวชี้ซะตีได้ก่อนเอ้ยมาปะสันลุนเนี่ยไม่เป็นรู้ดิเมียอาจารย์เนี่ยยานี่เป็นน่ะก็ไม่รู้ซะเป็นน่ะก็ไม่รู้ซะเฮ้ยซ่าไม่ซ่าไม่เมียโหจะตายนี่แท้โหประกันนี้อยู่ไปบ่ประกันไม่เหลออูเบลอเนี่ยก็ซ่าแม่งาปะสันย่าลงอ่ะไม่เจ็ดหรอกเนาะชื่ออะไรกูซ่าแม่งเนาะอะลุน เอาดาแม่เมียจะซาลงไม่อยากเบลเวซังจะซาจ้าบาดพี่ๆครับพี่ๆเจ้าอะตอนนี้ยุคิบะมาบีเปลี่ยนลาโดมั้ยไอ้เมียตะเลจาบีล่ะไม่จ้าวกูก็อยากจ้าอะ เองกันตัวเรงาตั้งเงี้ยเช่นเดียวไอ้พี่ออกมาพูดแค่ไม่ตุ้ยเลยตัวมาบิโอลาบิสีว่าอยู่จีหลงอ่ะดูดีโอเบียวอยู่เนาะแค่หนูยาวหนูเสร็จตัวมาป่ะเปลี่ยวกูก็เลยยังแค่นี้อ่ะเบลซ่าแต่พี่ลูกเช่นนี้เนี่ยตัวงาลูกเสร็จตัวแล้วมีบ้างไหมตัวยาวสงสารมาป่ะอะไรเราจะมาอยู่เนาะตัวมาสงสารอะไรก็ยาวสงสารมา งาดีเบลว่าจุ๊จิมีจะตาบัวจุ๊จิมีตูเนี่ยตุ้ยมางาบัวเปี่ยวมาไอ้เบลนี่กอนซ่ามะกอนตุ้มเปียจุ๊กิจุ๊กิกูไล่ปู่กูไม่อยากเกลอหนูสะขวนเนี่ยไม่อยากเกลอดีวจีกาลีเน่เวหนูสะเคยอ่ะกูกูอ่ะเปียวนี่พี่จุ๊กิเปียวลายเอง กูกูว่าลัดทำไม่ได้กูกูตีบงซันเน่รอพี่โอเคทุกข์ยอมมาตีจ้าเลยกูกูว่าตุ้มมีมาเนี่ยแหละกว่าเสียนตีดาไม่เข้าปูเลยอะเราพี่โอเคตีไหนบ้างล่ะพี่โอเคตัวคันใส่ปูไล่ดาพี่โอเคเนี่ยกูกูเนี่ยไม่ตุ้ยบาสิเน่ ปิโอเก็บเปลี่ยนละเมซูราเบโรเปลี่ยนละมาเลยตีอะไรดาปิโอเคเยฮะ ทำไมไม่กล้ามาล่ะ
ข้าเองตัวข้าแล้วนั่นจะเป็นตัวบาปเว้ยคุณรู้เพี้ยนนะบาปเจ็บบาปไม่ใช่แต่เงี้ยเนี่ยเป็นผีเลยไปข้าเลยมีอะไรเขาบอกว่าเป็นเชื้อโรคเลยมีอะไรตีเลยนะมีบาปเว้ยข้ามาดิเตียวไม่ใช่แต่มีอะไรตีบาปเว้ยมีข้าก็จะมีเดียวมาแล้วสักมีเดียวดีก็เชื่อข้าเอาเชื้อเนี่ยสิเลยมีข้าทักล่าแล้วเนาะ วิทาอ๋อค่ะน้าไทยท่านยังหนาตัวกูไม่แล้วเนาะอะไรที่ยิ่งเสียชีวิตเองจะบอกดีมั้ยวะเนี่ยแต่สันนิบาตรู้ล่ะมีท้าวอามันหนาแน่นอนโนบอกมีใครโอเค ย่าเองเนี่ยจะทำป่ะถ้าสูรุษีเนี่ยเขาไม่จีบเราเอลี่กูเราต้องไปตลาดใช่ไหมมีทายใช่ไหมอ๋อท่านนี่เขาไม่ทำเพราะว่าเอาไหมทีนี้ใส่มาอีกทีเดียวเดี๋ยวกูมีทายใช่หน้าเลยสูรุษเนี่ยมีทายเนี่ยเลี้ยงดูแล้วกูเป็นร้านใจไม่ยากมาไอ้เรื่องกูเล็กทำมือสุดาเลยมีทายเลี้ยงข้างมือไปอากูว่ามาคือกูเรียนเรียนมอเรียตยาตุรุยกูมีสิ่งเจ้าหน้าเรื่อย มอเรียช่วยรีโปรโมชั่นช่วยรีอาลุงหมดเลยลาลูกจะมาดิที่ช่วยรีอาลุงยังไม่แก้จะเป็นอะไรมีท่าตาไว้อยู่ไปยามาโอเคลุงเนี่ยมีท่าลุงเนี่ยสุดาโอ้ยเนี่ยคิดยังไงจะไม่สวยปอมีมิดาเอเดลอะไรเอ้ยลุงนั่งบาดตรงนี้โอเคโอ้ยนั่งที่ไหนอยู่โอเคนั่งที่ไหน พี่แค่ไปเอาไหมฮะสมัครทารุสัญญาดิไอ้ย่าอากูยายกับท่านดูสิที่นี้แข็งเลยมาทารุอ่ะเราแค่รู้ไปขอจริงเนี้ยค่ะทารุแค่บอกค่ะงับยกแค่หรือฮะยกแค่เอาเลยอ๋อยังตั้งติ่งนี่จ้าเรา เขาลบจุกเขียวอ่ะนี่ไงรู้ว่าในเด็กมีแค่จ่าตั้งยังเช่นนี้ป่ะค่ะเนี่ยเช่นไรมาเลยล่ะงั้นมาแล้วเจ้าเลยมั้งดูไม่ดีหรอเลยใกล้ใกล้เส้นสายงั้นเช่นเราไม่เช่นเราเนี่ยนายกูรู้ดีว่างั้นจะมาตายอ่ะมาเลยยังมาตายไปดูเขียวดูเขียวเนี่ยฉันลาลาเลยเนาะไม่ท่าเราไม่ใช่แบบเป็น งานนี้มันไม่มาหรอกแต่เนี่ยยังสีไว้เลยยังไม่มีอ้าวนะอ้ามีไหมฮะวันทามีบ้านเลยแล้วเวลาสิ่งนั้นสีไว้ดีเอ๋พอยังไม่มีท่าด้วยสิ่งที่เอ๋ล่ะงานเลยยังไม่ไปเอ๋งานส่งงานจีดีเลยไม่รู้มาส่งงานรู้ไม่แล้วไปเอ๋ว่าพอมาส่งเงินเนี่ยช่วงก่อนเราเพียงตัวละอ้าวรู้อะไรพอไปอากูนี่จ้า พอเลยโซ่อารมณ์เลยแล้วไม่อยู่จะกลัวมาที่อะไรท่านมาซื้อมาเก้าหมาเนี่ยเงี้ยว่าเนี่ยกว่าอันไหนชิลูไม่ใช่ชาบูแบบนี้แกอ่ะชิลาเราเนี่ยเจ้าได้ไหมลุงอาเทนทาร์อ่ะเอาผู้ชายไปแก้เมงเลยจ้ะเนี่ยไอ้หนูปองใจเนี่ยมันดีที่หูโอ้เออเออเฮ้ยมาแม่ทาร์ไปสร้างข้าวเป็นยุบยับแบบนี้ทุกขยะ คือลูกมีตาสีไว้มีดีพูดเดี๋ยวลูกผมไม่เล่าอย่างนี้มันเช่าเฉยไหมเช่าเนี่ยดิเอ้ยลูกเห็นหน้าเลยเอาไปไว้มาสู้มาเช่าพันธุ์การงานดีปะมาตาเข้าใจตัวปัญญาเช่าดูเลยมาช่วยเฉยไม่ใช่บ่าวกวยเอ้ามาตาเข้าเลยลูกเพื่อจะใส่หน้าเนี่ยไม่กระจกคอยเลยผมมาทำตัวดีตัวใหญ่อ๋อพี่คุยกันเลยมาทำในงานเช้าแล้วว่าพี่คุยกันเข้าหน้าอยากคุยยิ่งแค่ไหนดิ กูเด็กกูจะมาเรียนพิเศษนะพิเศษจะดีเว้ยกูแค่กล่าวดีมาเรียนท่านดูเฉยๆใช่ละในน้ำมันนี่เป็นอะไรจ้างพี่ลาลาสิวะที่ยากตรงมอเรลลงมาลาลูกกูมันนี่เป็นอะไรมอเรลสิบอ๋อพี่ว่าพี่เจ้าเก็บไว้ดิกูมันนี่จะซื้อจ้างยาบูด้วยช่วยเรื่องตัวผู้ซีกันก้ามอ๋อมาทานเนี่ยมาช่วยเนี่ยต้องรีบเนี่ยมันงั้นมาเรียนตัวเราจิ้วซ่าเกล้าไปอ๋อแล้วมีที่ไหนมาทานมันไม่ยาวเนาะมันไม่ยาวมาทานเลยมาเท่าเลย
คุณไม่รู้ว่าเท่าไหร่ไอ้ห้องนั่นอะโอ้เขาตั้งนาทีเองเขาว่ามาคือในตอนที่ไล่ปลาเขาแกว่ามีตาเออแต่ก้าวมีไล่ตาพี่อยู่หลังบ้านมาช่วยยาดิวแต่กูสายไม่ยาดิวแล้วตาเราว่าอู้มาทายอู้น้ำมาไม่ตาเราบ้านเราอ่านหนังสือไอ้กูก็ตาว่ามาตาเราว่าอู้ยังหัวไม่ชินเลยมาหาหน้ามาเนาะเต็มยาดิวนะเพื่อนเนาะเท่าไหร่ อ๋อเอ็ดเดบาลาเลยเท่เลยเอ็ดเดมูมีเดชาจีองลีดีเนี่ยค่ะข้าลิมิมีเอ็ดค่ะอ๋อเมียเหนียวมันเปียกเว้ยเดี๋ยวเราจะทำไงนี่สมองเมียเงี้ยร้องว่าขลิลิมูรูเมียขลิลิลูกเวทาอยู่ร้านเราท่าบาร์ว่า เดี๋ยวบางแกโอ้ที่นู้นเราก็ไม่เก็บเงินเลยสุดหรอกที่เราเวสามาสิบปีมาหมดแล้วว่ะเราตัวใหญ่บางแกมาไปไปไปว่ายาวยาวเลยหรอยาวยาวเลยนี่แหละไปเดินนี่แหละบอกว่าเนาะเฮ้ยไม่กูมีเนาะไม่พ่อหงาตัวดีอะไรกว่าตัวตาดมีเดียมีรูเล่ไอ้ตาดมีเดียมีเดียเลยตัวชาติมันจะทำเพี้ยว อุ้ยเราเชี่ยเปียหนีเปียพี่จ้าเราบอกว่าเชี่ยเปียหนีเปียไอ้เราที่พี่ตัวเราทำไมเรากำลังมันเตี้ยมาแล้วพี่ทำไมสิ่งมันก้องพี่มาสู้ลูกมาพี่ว่าถ้าทำไมเออตัวเด็กจีวัวตัวเราสู้ลูกเชี่ยพี่อยากจะทำพี่ออกมาบอกว่าลูกสาวเองตัวเราไม่จ้าเราพี่ยังมาพี่ว่าเชี่ยมันเป็นยังไงทำไมเลยพี่เบียทำไมเราเลยไอ้ลูกเชี่ยหนีมือที่ยาผู้แก่เราเนี่ยพี่น้าเลยบ้าเลยลูกบัวตัวเราเย็นแล้วลูกเอ็นเดียมีสีเลย ไอ้กูมีเนี่ยใช่ไหมแต่แกรู้ในตัวเราเชื่อบาลูอ่ะมันเลยสุดละจุดเด่นเป็นสิ่งที่อะไรตัวมีเอ้ตู้พี่เนี่ยตู้กูอ่ะไอ้ลูกมีตัวอะไรใช่ไหมเลยบาลูอ่ะมันเลยสุดมาเส้นซาตาจูซาอะไรมึงเลยไม่ใช่ทายพี่คนนี้ลูกหลุดพี่ตัวอ่ะจะว่าเราพี่เบ้ข้าเนี่ยดีเนี่ยมาจันทร์ด้วยอ่ะล่ะสิ่งมาข้างใจมันเปลี่ยวไปเนาะพี่เบ้เลยมาเปลี่ยวใช่ไหมอู้ข้าเอาเมียเนาะตัวมึงจะอะไรตู้พี่เนี่ยตู้กูตัวที
kong si jenis si dan ane bawa. Ni mau, mana lu jauh jauh ini, dah terlalu di bawah ni ni dua orang mula. Ngaro, jauh jauh dia bawa, jauh jauh lu gua sah sen apa ngamir ni lah. Mana lu jauh dulu, gua ya dah bawa solusi. Tak cakap lu biang lu mian. Cui, tu malay pakai ke sini mama mesti lah. Lu bangun. Aku jenis ya. Tanilu mah tanil sama je ni pinilu ba. Cakalu tu ku pialu buale, ni sen kaya biwa macam, mah pinan dilu ba. Jo, mana dia saya ni tola lah, cina tu lu jadi, saya malu jadi lu licik dia, dia itu. Mah pialu mana wah, aku tak main salah le, ngan mama tak si fungsi. Mana dia kau lu ba, cina tu ni ada, dia itu, oh, mana ada. Dah lalu, ada jual lagi pun. Lima sih, kau makan apa? Biarlah ni, kau bapak lu alat dijual lah, kau tanah balik. Biarlah, kau sejenis ni sejenis apa demi? Tuah dah ada milih ni lula, eh dah ada milih milih ada tuh siapa yang tanya pihau, mula cipta ni pihau cipta apa? Kau cipta ni ya, tanil lama tanil sama cipta ni pihau lupa. Cakalur ku pihau lupa le, ni sen kaya pihau sama cipta, mana pihau ni lupa.
ใช่ไงงานนี่ต้องน่าไล่ด่าฮะนี่ดิโลพ่อหามีอยู่ใช่ไหมงานนี่ไม่ชี้อย่าพูงานนี่ไม่รู้ลูกพี่ยังเขามาเลยงานนี่ปงสันจ้างไม่เจอไล่ด่าฮะ เจ้าคิดมาถ่าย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 มาถ่
ချင်မှာပါသူ့အကိုနဲ့သူ့အဖေရသူ့အရန်နှိမ့်ဆက်တာလေဘလောက်ပဲရှာဖွေကြွေးကြွေးအကောင်းပြောတာမဟုတ်ဘူးသူ့အကိုကဆိုရင်စိတ်မထင်ရင်မထင်သလိုထိုးလိုက်ကြိတ်လိုက်နဲ့လေသူကတော့ဘာမှဖြစ်မရှိတာဒီလိုဆောင်ထိုင်စားပြီးလူဝဝနေတာလေဒီကြားထဲမှာမိမကယူလိုက်သေးတယ်လေအကြပါဘူး၊ကွဲတာပါပဲ။သူတို့လူဗမင်းမစိတ်ရှိတီခံပြီးပေါ့ပါလေ။အခုလိုပြောပြတာကျေးဇူးတင်ပါတယ်မမထားရဲ။ဟုတ်၊ပြုတ်ခစ်ကိုခန့်ရဲ့လိပ်စာလေးပေးပါလား။အဲ့ဒါတော့မမထား။တောက်မှန်ပါလေပြုတ်ခစ်ရေ။ခန့်လေသူ့လိပ်စာကိုပြုတ်ခစ်တောင်းရင်ပေးပါနဲ့။ဘာဖြစ်လို့လဲ။အဲ့ဒါတော့မမထားလည်းမပြောတတ်ဘူးကိုယ်။မမထားလည်းစဉ်းစားနေတာပဲ။ပြုတ်ခဲ့တော့အရန်ခင်ခဲ့ကြတယ်ဆိုပြီးတော့ဘာလို့အဲ့လိုပြောရလဲလို့မမသာစဉ်းစားမိတာတခုတော့ရှိသူ့ဘဝသူ့အခြေအနေပြုတ်ခဲ့တော့မသိစီချင်တာလည်းပါမှာပေါ့သူ့ကိုယ်သူအားငယ်နေတာလေဖြစ်ချင်ဖြစ်မှာပေါ့လေဟုတ်မှာပါမမသာရဲ့ဟိုအဲ့ဒါဆိုပြုတ်ခဲ့မတောင်းတော့ပါဘူးဒါပေမဲ့လေဟိုကောင်လေပြုတ်ခဲ့ရဲ့ဒီဇိုင်နာနဲ့မိတ်ကပ်အတွက်ပြင်လိုက်ထားဖို့တော့မမထားသဘောတူပါလေနော်။အော်ပြုတ်ခဲ့ရေလူကလေးကမမထားသဘောတူပြီးသားပဲပြုတ်ခဲ့အတွက်ဆိုရင်မမထားဘာလို့ကုညီရမလဲလို့အများကြီးစောင့်နေတဲ့သူပါ။ကျေးဇူးတင်ပါတယ်မမထား။ဒါပေမဲ့ခါမမထားတို့ဆိုင်မှာအရေးပါတဲ့သူဆိုတော့ပြုတ်ခဲ့ကြောင့်မမထားရဲ့စီပွားရေးထိခိုက်မှာဆိုပြုတ်ခဲ့သူ့ကိုခေါ်ရတာလည်းတခြားကြောင့်ကြောင့်မဟုတ်ပါဘူး။သူရဲ့အခြေအနေကိုလည်းပြုတ်ခဲသိနေပြီပဲလေ။သူ့ကိုတတ်နိုင်တယ်လို့ကူညီပေးချင်လို့ပါ။ဟိုပြီးတော့မမထားဆိုင်မထက်လာကသုံးစားလောက်ပို့ပေးမှာပါ။လာကပဲဖြစ်ဖြစ်အလားပြန်တာပဲဖြစ်ဖြစ်ပေါ့။ဟိုအဲ့လိုလုပ်ရတာလည်းအကြောင်းရှိပါရဲ့မမထားရဲ့။ပြုတ်ခဲတော့မိသားစုပေါ်မှာခန့်တော့မိသားစုရဲ့ကျေးဇူးတွေအများကြီးရှိပါတယ်။ပြုတ်ခဲတော့စီးပွားကြနေတဲ့အချိန်မှာခန့်ရဲ့အဖွာအဆန်ထုတ်ကြည့်ပေးခဲ့လို့ပြိုကေတို့နိုင်ငံသားသွားပြီးတော့စူးစမ်းပိုင်ခွင့်ရရလို့ဒီချင်းတွေရောက်လာတာပါ။အဲ့ဒါကြောင့်လည်းသူတို့အဆင်မပြေတဲ့အချိန်မှာကိုကြီးသေးစံတဲ့သဘောမျိုးပါ။ကောင်းမလေးညီမလေးတယောက်ကျေးဇူးကိုတယောက်တိကျတင်းဆိုတာမင်္ဂလာရှိတာပဲပေါ့။စိတ်ချစိတ်ချမထာခန့်ကိုထပ်ပြောလိုက်မယ်။မထာလူပြုတ်ရင်သူရောက်လာမှာပါ။ကျေးဇူးတင်ပါတယ်မထာရဲ့။ဟိုစကားပြောကောင်းနေလို့မှားရတဲ့တော့အေးပါမယ်။မထာစားလေအားရပါရစားပါ။ဟုတ်မှာစား။တန်းတော့ကျုပ်ဒီစီမှာလာလာသုံးစားယူပြီးတော့ခန့်အလုပ်သွားလုပ်ရမှာဟုတ်တယ်ဟိုအဲ့လောက်ကြီးလဲပေးစံမလို့ပါဘူးပြီးတော့ကျုပ်ဒီစီမှာလုပ်လို့ကိုလဲခန့်ဈေးကမတန်ဘူးရှင်ခန့်တို့မိသားစုခုလိုဆင်ပြေတယ်ဆိုတော့မိသားရဲ့ကျေးဇူးတွေကြောင့်ဟိုမိသားရဲ့ဘုံမှာခန့်ကျေးဇူးခံရကြောင်းမဆိုးဘာမှမဖြစ်ပါဘူးကွယ်မိသားဘလို့မှမထင်ပါဘူးမိုးသေးဘူးမိသားရဲ့ပြုတ်ခစီမှာခန့်လို့သွားလို့ရတယ်။တနေ့မဟုတ်တနေ့ဟိုခန့်ရကူတည်သွားပါအောင်ဆိုရင်ဘာဖြစ်လို့လဲခန့်ရဲ့ပြုတ်ခစ်နဲ့ကူကူနဲ့ဟိုလူကြီးချင်းငယ်လေးရသဘောတူတာခန့်ကောအိမ်အောင်ကြပြီးတော့ခင်မဟုတ်ဘူးလားကူကူအားရတွေကပြီးခဲ့ပြီဒီအချိန်မှာပြုတ်ခစ်ကိုသူမရရအောင်ယူမယ်တနေ့တစ်ချိန်ကြာရင်
ยูเคนน่ะว่าคันยောက်เลยซะตีตัวแล้วเจยูเคตัวตะคู่ขึ้นมาสู้ดูป่ะอ๋อคันเหยตัวไม่จ่าแกมาอนุปัญญาเอาดูเลิกตัวมาดูแมกกาซีนนี่ชาเนรีมาป่าลาတော့มาตะนี้หมอตะนี้ก็ตีมาเว้ยไอ้ห่านี่กางเน่แท้มะเลยบาเน่ไอ้ห่าเปียวคิดกฤษดาป่ะเปียวคิดกะคลีมาหมอดอดาทุกคนตัวทิ้งๆไหนมาดิตัวอันนี้ตัวจี้ช่องไหนมาดิอเมทาတော့คันอูไปเมย์ลูกกะดิไปเก้บี ขั้นเชลุไม่อยากเนาะอ้าวสุขั้นเมมี่นี่ก็ไดมิจิไล่ป่าวเอ้ไดมิจิลิลิขึ้นมีบาเลยตาเอ๋ดาต้าบัวอามีตุ๊ดะกูผิดล่ะเว้ยดาบาวูมานักษาบะเดเนี่ยแยบๆตาๆซ้นผิดล่ะเนาะต้าบัวไข่มามาเอ๋เมมี่รู้ว่าอ้าโกอ่ะมาลีตาเอ๋มีกูรู้อย่างมาบ่เปียวคิดตัวกูโหลผิดล่ะสออามีติ๋วินตาล่ะเว้ยติล่ะ ตารัวเลยเลยเอ้าหนมุราอยู่อ่ะมาปิ๊กคิดตัวลูซี้เยตัวไปแล้วเลยซีวาจ๋าตัวไปมั้ยสึกแทบไม่จ๋าเว้ยจู้ซะแล้วอะคู่โหลผิดล่ะมาตายมีเต้ยวินตาล่ะเว้ยมะลีตาอภีเนี่ยอะกูเมียตรุโหบะลุมาอากูลุเมียอูอาเมียกูไล่ลูอ่ะดิบัวก็ตึกกูตึกมาหมดเบยได้ไหนมาบ่เลยมีเอ้กูบัวกันจ้องเตียในกูดูไปตะแม่ปิ๊กกูกูรู้อภีรู้แหละไม่เปียวรู้แหละไม่อยากบ่าว ดูแล้วโหเมียนนี่พี่ๆสงชั้นสานี่ลาแก่ได้ตัวนี้สรแล้วดีโหลบ่มีก็นี่ล่ะอ้าไม่จ๋าลูกพี่มาอะมะลีอะตาก็เลยจ๋าไม่จ๋าไหนกูตาเยไม่รู้เมียอะตาจ๋ามาတော့โอ้ตีတော့เมียเต็นใหญ่เลยยောက်တော့เมียอะตาไม่จ๋าตีวูกระเดมาเว้ยอืมตามาดาลูสรอะสันสีดีผิดสีไม่สีดีผิดสีอะลุ้มลุ้มได้ลูอ่ะลูโบเว้ยตะแท้ลุ้มมีโคได้บัวก็ตะกูตะมาหมดไม่เอ้ขั้นเดียวลงสีบาดิ มีรู้ขั้นลงจี้มาบ่อมีรู้ผีรู้กูรู้ลงจี้อ่ะขั้นปู่รู้แล้วกูตัวยาดิอะกูส่วนเปียวคือรู้สิมาลงลงเอาลงมั้ยสรงวยจี้ยาซาอย่างนั้นใส่ปู่รู้อสินปีละมาบ่กูล่ะอะล่ะอมีรู้ผีรู้ลงจี้แต่กูขั้นอโจไปเลยเนาะเล็งมาไล่ตาตาเยงาป้าลี่ก็ตึกเล็งมาเนาะอมีอาโกบ่าตาเย ตามินี่อ่ะตลอดจีนได้ใช่มั้ยโจโกไล่ชิโกไล่เดี๋ยวน้าไล่เนี่ยตาทิพย์จีนอตุตุคွဲคွဲจ้าๆสั่นๆครับจังๆนี่อ่ะดิเปลี่ยนล่ะเนี่ยปฏิญาณชาน่ะเว้ยดาเมญีนี่ไส้หมอกกูแห่กูติดตาก็เลยจินตาบ่กิ้วใส่เส้นซาอ๋อบีย้วยย่องเลยบีกิ้วย้วยย่องเลยบีตนเราบาจินตามาแล้วบากิ้วใส่มาแล้ว ดีก็ดีก็ชาช่วยเลยสิจนเราพาได้เจ็ดเดียวมาเห็นป่ะดิจิกะทําไม่หลบทําไม่หลบรู้ว่าถ้าบ้ามาหมดเปล่าเลยสักกะจี้สักกะเจี้ยเนี่ยไม่อ่ะเป็นนักพยาชาไหนรู้เลยไม่จนเราบาสกาอยู่อ่ะอันนี้จนเราโชชูนี่จนเราจนเราเนี่ยเนาะจนเราอันนี้เอาละอันนี้ลงว่าซวยมาขอตัวไม่เลยซวยขอรู้แล้วไล่กู ဆွဲမခေါ်လို့လဲစိတ်ဝင်စားဘူးเนาะမင်းချမ်းသာအောင်သာကြိုးစားမင်းချမ်းသာပါစေချမ်းသာပါစေနားညစ်တတ်တာရင်ခုနှစ်ရက်သားသမီးအားလုံးစိတ်ချမ်းသာမှာသိလားရှင်းဘွားအတိတ်ကုတို့ကံလေးထကြွားပြီးတော့လေချမ်းသာပါစေအလုံးလို့ဖဲချမ်းသာပါစေမင်းချမ်းသာလို့ကတော့မင်းအရေးကိုတသက်လုံးမနေဘူးစိတ်သာချငါ့ကိုချစ်ပြီးအလုပ်ကြိုးစားတဲ့ငါသားလေးငါဘေးနားမှာရှိတယ်ငါချမ်းသာပြီးသားမင်းမလိုဘူးငါ我没路，没讲嘛，你没累吗？没说，呀，没说啊！把你表弟啊，来，没说啊！没讲嘛，快点撒撒干的呀！你让他说才行了，我肯定我们不接心呢。呀，呀，没俺不接，没，知道，你谁来了？你谁来了？ 哪里？不是狗咪？哎，你好嘞！下酒店的客人，我来，你不要把这事给耽误，免吵架嘞。断！你别在那搞这些，断！断嘛！断！那你怎么没输啊？喏，没，我这些皮包，你要也散了。断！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 你们两个不记性，断！断！要不来呢？
你看，又去谁家了？都他爸妈洗的澡了。 表嘞表姐啊，跟那个呀，你有屁没完啦？不走了？看吧。啊，看我那里。看，咋办去了？哦，把我表包没给你来没呢？没来没了，我家好。呀。 那看到我咋呢？俺老爸去哪了？看别人那啥来着了，看俺哥也来吃了。嗯，没有吧？看，看你老表去几了？对的呢。看把表老那啥看你呀了呢？都让来这老老下去的好。哎，看我表去到这路里看你呀了对了。哎，老表的表盘哪没路里？ 记录本上哪一大事多的？俺娘那啥看你要买？哎呦，小家被逼得大片，帮咱家妹妹。我好好的地捞没得呢，怕嘞，这不嘛表你了啦？没有吧？我表给表的本上哪一岁？我看人家老的嘛，什么嘛别的哈？人家本上人家没给你多干，白干了不？没干，看人家表给老古老的了嘞，看看嘛表给人家哪来的？表给人家看的。 哎，表开了，地方上有两万两么看哪样了？今天呗，小家那不得的，别西别西阿龙，表开来外边没？看一个吧嘛，去，没嘛事呢，也阿龙表没？加了他？咋办？哎，阿蛋嘛，加了没？嗯吧。多没？ 他路片的，来的来在表弟表盘的，哎，木伢肉，我吃啥一票不着嘛？妈，要家里在家，要家屋里喂伢肉嘛？哎，咱们路已经在片不了了，加了。哈。你没。哪里？ 小家里喂，俺弟弟，那苞米的，那不要俺弟要喷辣椒，空下来。看，苞米啥不能喂？东西，东西来不得打，想我下来，来。好，给吧。俺弟家，哪里哪里来？哪里头喂？俺弟那户亚里，你哪里头喂？哪里来用的？小家俺月吧说个嘛，啥把那月那边，平常俺们跳的。 我保护了，再录。哎，那又未必要暖煤了，没见得能对完呗。暖了。哎呦，大爷，我不跑不了。不要，刚才是倒呗，倒呗，要他的烟我进来，那，走，爷爷，爷爷，那。 收了嘞，有吧没？那个老家的咋还讲呀？今天呢，哎，收了嘞，来的来的。哦，咱们的每个都是便宜啊，这个六片。哎，六片的，你们咋没？你们咋没有？每个来片没，你这边来片的。啊，天天，你妈一直给，你再买一条，送你看看，你看这家也得买，好不呢？来来来，俺留着那外边来，来来来，走进。 看，我好高级工人，你那也输不了。好嘞，这个得厉害点。没办法，你那么家里头没得物品的多。看呀，这个得厉害些，刚才这没好不呢？厉害。看，别说了嘞，记录高了呢。哦，哎，你等有变红绿。哦。
ဟိုတလုံးဒီလိုနေလာမှမဟုတ်တာရုပ်ရည်ကြောက်လဲဘယ်လိုလုပ်သင်းပြူရမှာအဲ့ဒါဆိုရင်လေဒီလိုယောက်ျားလေးအင်ဂျီတွေဝက်ပြီးတော့အိမ်မှာကွက်ကိုအတန်ပြင်ဟုတ်ပြီလားနော်ဒီတိုင်ရည်အဲ့ဒါရာပြောတိပြောဖက်ပေါ်တော့သူများနိုင်ချင်းခံထားရတာလေအဲ့တော့မှန်ကြည့်ရင်အရင်ဘောကပြန်တတိယနေဦးမယ်မဖြစ်ပါဘူးအဲ့ဒါရောဖုံးလိုက်ဘာနဲ့ဖုံးအောင်အော်မိတ်ကပ်ဆရာရဲ့မိတ်ကပ်နဲ့ဖုံးပေါ့ပါပါကြာလေးမစံဖြစ်သွားပြီဟုတ်တယ်ဒါဟိုပြုတ်ခေပြောင်းပေးလိုက်တာသူကအိုဝေစားရည်လည်းအတူပဲဝင်ပေးလိုက်တာဟုတ်လားပြုတ်ခေကိုကျေစွတင်လိုက်တာဒါရေအမေဝင်လာလိုက်တာအမေတသက်ဒါကိုဒီလိုပုံစံနဲ့မမြင်တော့ဘူးလို့ထင်တာဒါပေမဲ့မေရဲ့ဒါလို့ကဒီပုံစံနဲ့မှမဖြစ်တာအလို့စီမပြင်းအကူနဲ့ပြေနေရတယ်ဒါကိုပြဿနာရှောင်းဒါပြုတ်ခေစီမှာလုံးပါဆိုဒါလည်းအမြဲတမ်းစဉ်ပြေနေဦးမဟုတ်ဟိုအစီမပြေဖြစ်မှာဟုတ်တော့ကြောက်တယ်။အော်ပြကိကသားကိုတော့တန်ရုံးစင်ရှိတာ။သားဒုက္ခရအောင်မလုပ်ပါဘူး။သားကလည်းမိပြောလို့ဖြစ်ပါစေ။စူတောင်းရအောင်ပါပဲ။ဟောဒါနဲ့မေဟိုသားပြုတ်ခင်နာမှာရောက်နေဆိုကိုကိုမသိသေးနဲ့နော်။စိတ်ချပါအမေမပြောပါဘူးသားကလည်းမပြော။ဟာမေလေးလား။မေပြေချင်မှာပတ်တုံလေးနဲ့မနေဘူး။တောက်မေနေမကောင်းလို့အိမ်နေပြီးကြောက်နေ။မင်းကမင်းတော်တယ်ငါသားရောဒီချိန်မေတော့ပြန်လာဘူးလို့လေအဲဟုတ်သားပဲဒီချိန်မေတော့ပြန်လာတယ်ပဲနေရောဒါနဲ့မင်းသားငယ်ဟမ်နေမကောင်းရင်လို့တဲ့အိတ်နေတယ်ဟာနေမကောင်းလို့အိတ်ဘယ်ချိန်ရှိသလိုလဲဒီချိန်အိတ်နေရောဟုတ်ပါပြီဒီကောင်ငါပတ်စားတောင်းမှကြောက်လို့ဒီကောင်အိတ်ကြောင့်ဆောင်းနေတာဟုတ်တယ်မဟမ်ရှင်းလို့ကလေတော်တကယ်နေမကောင်းတာပါနေမကောင်းတာတော့မပြောရရအောင်ဖြစ်နေပြီကဲရှင်းပြင်းစားပါလားဆမ်းမဘောဒါကောင်းသူမဲ့လေအာနေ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 ငါရေချင်မကြိုက်သေးဘူးငါရေချင်ကြိုက်တော့ညတော့ငါလက်ကြံလေးကြံနေတယ်အဲ့တော့ငါမြည်ဖို့ဟင်းလေးတစ်ဖက်နှစ်ဖက်ထည့်ခဲ့လားဟုတ်ပြီလားဟင်းလေးတစ်ဖက်နှစ်ဖက်ဟုတ်လားဟုတ်တယ်ရှင်စားဖို့ဟင်းတစ်ဖက်ပဲခြံထားတယ်မြည်မယ်ဆိုရင်ထမင်းမစားနဲ့ဟာငါဖင်းတစ်ဖက်ပဲခြံထားတယ်ဟုတ်လားဟာမင်းကလည်းကွာမင်းကလည်းကျွေးတာမွေးတာတော့မှစစ်တတ်ကြနေတာပဲစကင်းနဲ့ကျွေးရင်ဟုတ်လားကြည့်ရဆောင်တော့ကွာငါထမင်းမသားတော့ဘူးငါရဲ့နယ်ပဲမြည်ပလိုက်တော့ပဲဆောင်ဆောင screen နဲ့ကျွေးတော့ငါလည်း screen နဲ့ပဲမြည်ရမှာပေါ့အေးပါလေငါလည်းလောက်အောင်တော့မြည်ရမှာပေါ့တာတော့ဘူးလားဆော်ရီပဲဟုတ်ပြီတာတော့เออအော်ငါသားလေးဒုက္ခကြည့်လိုက်တာဘလောက်ကြာကြာရှောင်တင်းနေမှာမို့လို့လေတားရေတနေ့ရင်ဆိုင်ရမယ့်ဥစ္စာပြီးတော့တားကဒီသားစုကိုရှာကျွေးနေတာလေယောက်ျားလေးလိုလုပ်တာပြစ်စီလားတားရေဘာလို့ပြဆိုင်မှာလို့မဟုတ်ပါဘူးမေတားဒီလိုဝန်စားတွေဝင်နေချာမဟုတ်တော့လေဒါဝင်ရတာမလုံမလဲဖြစ်နေသလိုကြီးကောင်းပါရဲ့တားရေအခုမှတားကတကယ်ကိုယောက်ျားပြီးသားတဲ့ယောက်ျားလေးတစ်ယောက်ဖြစ်လာတာအမေရလေပြုတ်ခေကိုသိကျေစုတင်တာပဲသူ့ကိုတွေ့ပြီးကျေစုတင်စကားပြောချင်တယ်တားရေပြုတ်ခေကလည်းအမေကိုတွေ့ချင်နေတာပါတနေ့နေ့ကျရင်တော့တွေ့ပါပါမယ်မေတတ်သွားရမလားအေးတတ်ခုစားအောင်လားမေလုပ်ပေးမယ်လေအော်မစားတော့ဘူးဒီမှာပဲစားရအောင်အေးအေးကားတစ်ခါချစ်သွားတော့တာဟုတ်ကဲ့မေ
မေအမေအမေကျွန်တော်မင်းနေကျွန်တော်မင်းနေလေဘာမင်းနေဒီကောင်မောက်ခါအဲ့တော့မြန်ရေးကြီးခွင့်ရလို့ပြီးမင်းနေရသေးတယ်သူအလို့ရှိတော့စားရတော့တယ်ဘာလဲမလို့ဘာလို့ရမှာလဲအတော်လုံးလို့ကျွန်တော်ပတ်စံတောင်းလို့နော်ညလည်းဒီကောင်စော်ရေးအိတ်တယ်အဖေမေရောဒီကောင်နေမကောင်းတဲ့ဟမ်ဒီကောင်ဖင်နာတလေးခေါင်းလာတလေးနဲ့အချောင်းမညံများနေညီမမနဲ့လည်းစော်ရေးထွက်သွားနော်ကျွန်တော်ပတ်စံမပေးခြင်းလို့ဆောင်ထွက်သွားတယ်ဒီနော်ကလေငါသားလေးဆိုဘယ်တော့မှအကောင်မပြောဘူးဘာဖြစ်နေရလဲငါသားလေးမှအဲ့လိုစိတ်မရှိဘူးညတော့ခါရပေးနေတာကောင်းပြီလားကောင်းပြီတလောက်ရှားပါနေခင်ကြီးမှာဘာပြောဆန်ရခွာသွားမှာလားညီမအခုကျွန်တော်တန်ရချင်းနဲ့ချိန်လိုက်ကျွန်တော်မျက်နှာကမြန်မာနိုင်ငံမှာကြောက်ကိုကိုရှာတော့တော့ဆိတ်ရွှေရဲ့မြည်တယ်တော့ဆိတ်ရွှေရဲ့မြည်တယ်တော့တက်လုံးဘရမရှာမတော့လက်ပြောက်တားလဲအော်တိုရောက်ပြီသားမင်းမရှိခဏလို့ဘာမခဏရမောက်ရတော့မိတယ်မောက်ရတော့မရှိဘူးရှိရင်လည်းမချီးဘူးမွေးငါစာငါတားပတ်တတ်တယ်ဟာဒီဖက်ဒီဖက်နင်တို့ထားတဲ့အချိန်ကိုကြည့်လေနေမြင့်မှာထားရလို့ငါတစ်ချင်းလို့ထိုင်ပြီးစောက်ပြီးနှွှဲပြရမယ်ပေါ့ဟုတ်လားဟမ်မီးယာမောင်ခန့်နဲ့ပတ်သက်ရင်သွားလို့စဉ်းစားရှိမောင်ခန့်ကိုလည်းစဉ်းစားရှိညီမမေးဘွာသွားသွားသွားသူကမြန်ငါစားငယ်လေးနဲ့လာပြီးနှိုင်းလေဆန်းတော့ပြန်လေဘယ်ဘဝရေဆက်လည်းမသိဘူးအဲ့ဒီရေဆက်ကိုဓာတ်ကြည့်ကြည့်နဲ့ကဟိပလိုက်ချင်တယ်နောက်ဘဝမြန်မဆုံးမရစင်နဲ့တော့ဟုတ်ဟဲ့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 ဘလို့ပြလာမင်းမျက်နှာလည်းမလန်းပါဟမ်ပြောနေညိတာငါညို့မချင်တဲ့လို့ရဒီကောင်မနဲ့ကအလုပ်ကိုအကြောင်းရပြီးအစောကြီးထွက်သွားတယ်ဒါဆိုငွေရင်းလစ်သွားပြီဆိုတော့မင်းစီမှာခန်းနေပြီဗောဒါဆိုလဲလွယ်ပါတယ်ကွာควายชาบี้ม่วยถั่วหลองเปลี่ยนลุอยู่บ่กว่าว่าอะหล่มมันติงาญ่าเนี่ยดิก่องงาย่าออกหิบย่าออกทุบญ่าสัวจั่นแก่บี้กုံแก่แต่เฉิงโล้วมินเนี่ยแล้วก็ทายพี่รอเยชันนี่จั่นลุย่าละกว่าเฮ้ยบลูจ้ามาม่วยอ่ะบ่สวยงาอกုံลุมาอกုံลุมาสวยเนาะเม้มินเนี่ยแล้วงาเนี่ยเนาะไล่แค่ไล่တော့快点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 快快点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 ကိုကိုနဲ့တူလိုက်တာဟုတ်ကဲ့နားမရဘူးပြုတ်ခဲ့ပါရှင်ပြုတ်ခဲ့တယ်ငါပြုတ်ခဲ့နေတာမသိဘူးဟာဆရာကောင်းလိုက်တာနောက်ပါပဲပတ်စံရောင်းအရင်ဖန်အောင်မခင်ဗျဘာလုပ်နေရလဲစိတ်ရောမဟုတ်လို့လို့ရလားကျွန်မလည်းဘာလို့မှမသိစိတ်ဘူးလို့ပါရှင်ဟာခင်ဗျစိတ်ဝင်လူတွေများပြီးရဲနေကြလားပြဿနာပုံလျှောက်ကုန်လိမ့်မယ်ကြဟုတ်အဲ့ဒါဆိုလည်းဦးတို့ကားဘဝိုင်းတင်ပေးကြပါရှင်ကျွန်မစိတ်ကိုပို့ပေးချင်လို့ဟာဟာဒါမျိုးနဲ့ရိုးနေပြီးပြဿနာတက်မှာဆိုပြီးကားဘခေါ်တယ်ဝိုင်းဒါမှပြစ်ချခဲ့တာအများကြီးပဲအဲ့ဒါဆိုလည်းရှင်တို့ကလိုက်ခဲ့ပါလားရှင်တို့ကသူနဲ့တည်တယ်ဆိုဟာတည်တယ်လေဒါကျွန်တော်ရက်ွက်တရားလေအဲ့ဒါဆိုဝိုင်းတင်ပေးကြပါလားတင်ပါပါတင်ပါပါ你看这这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 တောင်ဝင်းမြူကျင်တို့ဆွေမျိုးလာဆက်တဲ့တင်နေဦးမယ်။ဟုတ်ဦး။ဟိုစေကရောက်တော့မှပဲသူ့နာမည်စီးရင်ပြင်သိမှာပဲ哦。哦不要压，不要压了，不要压了，不要压，不要压。
မလဲဆင်းအောင်ပေါ့အောင်မလေဆင်းအောင်သွားရင်ခင်ဗျပြဿနာတက်မှာပေါ့အမှုကြီးကြီးကုန်မှာပေါ့ဒီမှာပဲကျက်လိုက်ပါတော့ဒီမှာလူမမားသတိမမရသေးတာအော်ရတယ်ကျွန်တော်ကကျွန်တော်ကုလိုက်မယ်အဲ့ဒီသတိမရတာကိုကျွန်တော်ရောက်ခဲ့တဲ့ဆောင်ကအရန်တော်တာပဲနားဈေးတော်ကြီးတယ်ပတ်ဆန္ဒပေးခဲ့ကျွန်တော်ကုလိုက်မယ်ဘယ်လောက်ပေးရမလဲဆောင်ကဈေးကြီးတော့ငါးဘုံလောက်ဆိုရပါပြီငါးဘုံကနော်ငါးဘုံလောက်ဆိုရပါပြီငါးဘုံပေးရှင်တို့ကိစ္စအားလုံးပြတ်ပြီအကုန်ပြတ်တယ်ကြောက်နေမှာငါတဲ့ရှင်တော့အကုန်ဆင်းတော့ဆဲလေညီမဆဲအဲ့ဒီဘာခေါ်啊အာဟဲ့ကောတော့ဘီအရှင်လေးများနေတော့မကားသွားပြီไอ้ปิ๊กเสียกับมันนี่สิพี่เนี่ยเซกูยิ้มเนี่ยปะสันชาดามุล่ะกูปะสันยาดาเว้ยดินี่ทําไมไอ้ปิ๊กเกกูเนี่ยตีหลุล่ะไอ้จองก็ดิมาเผาะแล้วพี่ตําโมจี้เซจี้หึมารูบีอาไซมาตั้วพี่เอซีตอกพี่เปาะมั้ยฮ่าโทษเนี่ยโทษเนี่ยชิลชิลชิลไอ้เอ๊ะนี่บ้องเมคนน่ะเผาะดิปิ๊กเกปิ๊กเกအပြုတ်ခဲ့ဆိုတာမင်းเนี่ยဘာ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 အင်းအဲ့ငယ်ဘောင်းငယ်ချောင်းငါတို့နှစ်ယောက်ကိုပေးစားမယ်လို့ဂရိကဝတ်တွေရှင်းနေတာဟာအဲ့ဒါဆိုလဲကွာဘာလို့မင်းညွန်ဆောင်တယ်လဲထားလုံးဆက်လိုက်ပါလားမင်းငါတို့လာရှူးရတော့မဟုတ်ပါဘူးเนาะဟာမင်းတော့ငတုံးနေเนาะအဲ့ချိန်မှာထားလုံးဆက်လာရင်ငါတို့လုတ်တော့တိပြီးတော့ငါတို့အခုလို cheers လုပ်နိုင်ပါ့မလားငါတို့တော့ပဲဖြောပဲခွင်းနေပြတ်သွားမယ်ဒီဟာတင်းကြီးခဲ့လူရတာဘာမှမဟုတ်တော့ကွာအတွေးခေါ်ကြီးကလန်ထွက်နေတာပဲဒါပေမဲ့ငါတော့မယုံကြည်သေးဘူးမင်းစင်သားကြီးဒါတော့ပတ်စံချမ်းသာတဲ့ဘော်ဒီချော့ချော့လှလှကောင်းမလေးတယောက်နဲ့ तू ကလက်ထရမယ်ဆိုတာဖြစ်နိုင်မှာမလားနောက်တစ်ခု तू ကသူ့ညီရဲ့ပေးစာကန်းဆောင်မိကိုပြီးစားတောင်းနေရတဲ့ကောင်းလေးဖြစ်နိုင်မှာမလားဟဲ့ကွာအဲ့ကွာအတိတ်ဘဝကဆွဲပြီးချမ်းသာပြတယ်အဲ့တော့ငါဘဝအရန်ပါခဲ့ငါအဖွာလေအချေဆုံးအဲ့ဒီမှာကောင်းကြီးအရင်နေကြငါအဖွာထောက်ပါနဲ့ကနိုင်ငံရသွားပြီးခုချမ်းသာသွားအဲ့ပစာထုတ်ပေးတဲ့အချိန်မှာမရမျိုးပြီးစားမယ်လားခရီးကုမတိရှိခဲ့ပြီလားခဏလေးရှိခဲ့ပြီပေးစားတာမပေးစားတာအသာထားတာအောင်ဒီကောင်မလေးကိုကြည့်ရတာထက်မြက်မဲ့ပုံပဲကွာဟုတ်လားအခုငါတို့ဂွင်ရက်တဲ့ကိစ္စကိုသူရက်ပြီးသွားပုံပဲအဲ့တော့ main season ကြီးရအောင်မြင်ပါမလားဟမ်ဟမ်အဲ့တော့အဲ့တော့ငငယ်ရကောင်မလေးကငါ့ရဲ့အကျဉ်းသားတွေကိုစီမီရောယူနေပြီလားဒါပေမဲ့သူမော်ဒယ်လည်းမသိဘူးဟင်ရှင်ဘူးမော်ဒယ်လည်းမသိတိမအစိုးရမှာဆက်တွေ့တယ်ဟဲ့ဟုတ်တယ်ဟာနောက်ကြပြီပါတော့နောက်ကြလိုက်ပြီးမဆိုင်နောက်ကြလိုက်ပြီးဆိုင်ငါရှင်းလုံးရောတက်တယ်ပြေကကငါအပန်ရောက်ငါကြံမယ်ပြေကစီးစီးကငါစီးစေငါကြံစီထားတဲ့အားလုံးအောင်မြင်ပါစေတတိအားလုံးချီးအောင်အားချက်ရည်ရည်ချက်အောင်မြင်ပါစေအောင်မြင်ပါစေခက်ပြေကလေးခက်ကိုပြောစရာရှိရဲ့ဘာများလဲပြေကကိုကိုနဲ့တွေ့ခဲ့တယ်ဟမ်ကိုကိုနဲ့တွေ့ရတယ်ဟုတ်လားခါလားဘလို့ဖြစ်တာအလန့်တကြားနဲ့ဟိုကိုကိုနဲ့တွေ့ခဲ့ရင်မယ်စကားမပြောခဲ့ပါဘူးဒါပေမဲ့အဲ့လူကကိုကိုနဲ့တော့တော်တော်တူတယ်အဲ့လူကလေဟိုပြုတ်ခဲ့ကားရှင်းမှာဝင်တိုက်ခံပြီးတော့အဖွဲလိုက်ခွင်ရိုက်သွားတာဒါပေမဲ့လေတေချာစဉ်းစားကြည့်တော့လေကိုကအဲ့လူအောက်တန်းကြားလဲလို့တော့လုံးဝမထင်ပါဘူးဟိုဒါပေမဲ့ဝင်ငါးသိန်းနဲ့တော့ညှိလိုက်ရတယ်ဟုတ်လားဟိုဒါနဲ့ဟိုအဲ့လူကဘယ်လိုပုံစံမျိုးလဲမှတ်မိလားအဲ့လူရဲ့ပုံစံကအရက်ကမနှိမ့်မမြက်နောက်မျက်နှာကလည်းလေးတောင်မကြတကြနဲ့မင်းနေနေချော်နေ။ဟိုရွက်ချမ်းကြီးကျိုးအဆင်တော့ပါပဲ။ဒါမဲ့လေဟိုငဲတန်ရောစင်ကြောင့်လားမသိဘူး။ပြုတ်ခဲ့သူ့ကိုတွေ့တော့လေကိုကိုလို့စိတ်ထဲမှာဖြစ်နေမိရဲ့။ဟိုအဲ့ဒါတော့ထူးကြတယ်။ခါလည်းတပင်းနေပါချလို့ပါလား။ဟိုဒီကိစ္စခန့်နေမှာမဆိုင်လား။ကဲပါမကြတာမြန်မြန်လေးအလားဆုံးဖြစ်အောင်လိမ့်တော့တော်ကြခွမ်းနေအောင်မဟိုအပြင်မှာလဲအင်တာဗျူးသမိုင်းဆောင်နေလေအင်ပါ
ကိုကိုလည်းပြုတ်ခဲဆိုတာကိုသိနေမှာပဲအတော်လို့များပြုတ်ခရစ်စီကိုကိုကိုများရှောက်လာခဲ့ဟာကိုကိုနဲ့ပြုတ်ခင်းနဲ့တွေ့လို့လုံးဝမဖြစ်ခန့်တပည့်ကခြားပြန်ပြီလားစိတ်ကမိတ်ကလေးနဲ့စီမှာပဲထားပါဘယ်လိုရောက်နေတာလဲအမဟိုယောက်ျားပုံစံကြီးနဲ့လေမိတ်ကလေးနေရတော့တမျိုးကြီးရွှေရွှေစီဖြစ်နေလို့ရွှေရွှေစီဘယ်ရစိတ်ကိုက်လို့လားဘယ်စီမနှားကိုက်လို့လဲမဟုတ်ပါဘူးหูมณีตะกูเลยပြောတာပါဟိုအဲ့ဒါဆိုလဲအပေါ်အိမ်ချူပြီးစက်ကြယ်လေးနဲ့လိမ့်ပေါ့ရောက်တယ်ဆက်စီရတယ်ဘယ်လားလေးလိမ့်တော့တော့じゃခွန်းစိန်ဖြစ်လို့မကောင်းပါဘူးပြုတ်ခက်လာပြီးသားပါကဲမျိုးုံကြည့်ကြည့်ဟုတ်တယ်နော်လာပါ යි ဟိုအဲ့ဒါဆိုရင်ဟိုပြုတ်ခက်ဝစားလဲလာအောင်မယ်ခါအပြည့်အင်တာဗျူးသမားတွေသွားအိုက်ခံနေကြနော်ဟုတ်ဟုတ်ပြီပြင်ထလာခဲ့မောကလာပါဦးမဟုတ်ကဲ့ချန်ထဲမှာမဂ္ဂဇင်းအင်တာဗျူးဖွဲ့ရရအောင်ဟုတ်အဲ့သမီးကဘူးလေးစင်ပါဟုတ်လာတော့ပါဘူးအဲ့ဒါဆိုရင်ထိုင်မောင်းပါဘူးမပြောရစေမင်းဒီဇိုင်းတွေမှပြောင်းလို့ပါလားပြုတ်ခေကမိမပုံစံမဝင်နေဆိုလို့ပါအထင်အထင်နဲ့အေးပါလေเนี่ยดีไซน์เปียงกันซะสรแล้วอถาไม่จาได้ป่ะงาပြောไว้บาดะယောက်จ้าหาယောက်จ้าหลุมมาอเส้นปีมาบ่เม็งงาก็ပြောพูดเลยเนาะโหเม็งอ่ะอลาเปลี่ยนในอลุสรอ่ะเม็งกะลีดิกันแฮดွယ်ดาเม็งเม็งมาหลุวนมาอเส้นปีมั้ยลูกပြောอ่ะนี่เม็งอู้ดีไซน์เปียงไล่ปีสรโหตะช้าอลุก็เปียงลงอ่ะเนาะบ่ล่ะล้อๆเสร็จเปียงหมดแล้วเซลูชิดีกว่าเม็งกว่าดีอลาเปลี่ยนในอลุนี่เนี่ยเม็งบัวก็ตู้ตะไหนมามะล่ะငါစီတန်ကပြောတာနော်။အော်ကိုထင်ကျော်ရဲ့ဒီနေ့မိတ်ကအလှပညာရှင်တွေလေအောင်မြင်ကြီးွားတိုးတက်ချမ်းသာနေတာရှင်းမမြင်ဘူးလား။ဟွန်းပြောလိုက်ရင်အလွန်ကြော်မယ်။ရှင်လေ့လာလိုက်အောင်လေ့လာလိုက်အောင်။ငါသူ့ဘဝကိုတိုးတက်ကြီးွားစေချင်တဲ့စီတန်နဲ့ယူသတာပြောတာပါကွာ။အဲ့ဒါဆိုရင်လည်းရှင်ကုံကြီးမှာနေရာတစ်ခုပေးလိုက်ပါလား။မင်းရင်းဆွေရင်းတွေပဲ။သူတို့အဆင်မပြေတဲ့အချိန်မှာရှင်ကုံကြီးပေးရမှာပေါ့။ငါပေးချင်တာပေါ့။အလုတ်ခတ်မှုဆိုတာဘွေးရဘူးလို့တယ်တခြားတင်တဲ့အောင်လက်မှတ်ဒီရဖို့လို့တယ်မင်းမရှိလားရှိပါဦးအဲ့ဒါပြောတာပေါ့ဘာလက်မှတ်ဘာရည်ချင်မှမရှိတယ်လူငါဘယ်အလုတ်ဘယ်နေမှာတော့ခတ်မှာလဲကဲပြောခတ်အဲ့မှာဘာလုံးနေရလဲအဖြစ်မှာစာနေစင်းသမားရဲ့စောင့်နေလေဓာတ်ပုံကလည်းရရအောင်မှာဟိုမှာရာသီဥတုကတိတ်ကောင်းတာမို့မိုးကလည်းအုံနေလာသွားမယ်ဟုတ်ကဲ့ဦးနဲ့တော့သွားလိုက်ပါဦးနော်အော်ဟိုအမတို့ခဏလေးစောင်းနော်ခဏလေးပဲခဏပြောရရှိခဏလေးပဲခောက်ပြေပြောနေတဲ့အာလုံးပြုတ်ခစ်ကြတယ်ခောက်အဲ့လိုချိုးချိုးနဲ့နေတော့ပြုတ်ခစ်မကြိုက်ဘူးပြောခဏပြုတ်ခစ်စမှာအချင်းချင်းလုံးလုံးညာမမဟုတ်တာဘွဲမရဘူးဆိုရင်အမမတွေတခုတစ်ခုယူလို့ရသေးတယ်ဘူးအဲ့ဒါတွေကိုလိုက်လုံနေခန့်ရဲ့လုပ်တွေလင်းငုံမှာပေါ့အဲ့တော့ပြုတ်ခင်နားလဲပါလေခန့်သာအဲ့အောင်နံပါတ်တွေတခုတခုယူပြလိုက်စမ်းပါအဲ့လိုအောင်နံပါတ်တွေရလိုက်ခန့်ရဲ့ဘွားတမျိုးတခုကြောင်းလဲသွားနိုင်ရင်ဘွားလည်းကိုပဲရှိပါသေးတော့ဟိုခန့်အဲ့လောက်ကြီးကြီးလည်းမျောလို့မထားပါဘူးမရအောင်ကွာမနှက်ဖြာစာပြီးသင်တန်းတွေ live app ပေးမယ် LCCI လို့ speaker နဲ့ computer အားလုံးတားဟုတ်ပြီလားဟာဘူးမမနှက်ဖြာစောင့်နေကြတာအားမစီတော့လို့မလို့တော်ကြမ်းအမရောင်မဖြစ်သေးဘယ်နှားချက်လဲ။ရရတယ်။ Okay, okay, okay. ရတယ်ညီမလေး။အေးညီမလေး Okay. Okay. ဟုတ်ပြီ၊ရိုက်ပြီညီမလေး။မေ။အေးသားလေးပြန်လာပြီ။သားရေရင်ချိုးမလားသမင်းစားမလား။ဘိုက်စားတယ်မေ။သမင်းစား။အေးကောင်းတယ်ဓမ္မကြီး။စုံတိုင်ဟင်းချိုးလေးအမလေးဘူးဘူးလေးစားမှကောင်းတာတော့။စား။မေ။အေးကိုနဲ့ပြင်းနေမှတွေ့ပါလား။ရှိဘူး။တအားပြောအောင်မယ်။မင်းအကိုဘာခွင်မိလာတယ်မသိဘူး။ပတ်စံတွေမှာအများကြီးသူ့ဖေကိုပေးတယ်တော့။ပြီးတော့အရက်အကောင်းစားတွေလည်းဝယ်ပေးလိုက်တော့မှအများကြီးအိတ်ဖောင်းသွားတော့အိမ်မားကိုမကတ်တော့ဘူးပြင်မားကြီးပဲ။မေဘော်စီးပူးတွေပါရင်ကြည့်။လေထုံးစံမရှိတာတားရဲ့။ဘယ်တော့မှပေးဘူးလို့တော့။မင်းအကိုသာလိန်ပါလို့ရှိရင်အမေတို့ဒီဘဝရောက်ကုန်မရဘူး။အဖေတို့သာအဖေနဲ့ပြိုင်မိုက်နေတာ။ကေမသားရဲ့တော့သူတို့အကြောင်းပြင်းအမင်းစားပြက်တယ်ရောက်တယ်မှသာအခောက်กินလေအခောက်ကလေးပါမွေးလေးနဲ့ကြော်ထားမသားကြိုက်လို့အမိချက်တာ
ถ้าสู้ยกขึ้นก็คุยให้ตัวละตีจาตะหลอดเพิ่นกูเยลุบบ่หมูเตื้อบ่เชี่ยวออกตันจ้ะซาลิตาบ่ไงเนี่ยเลยโอ้เฮ้ยเว้ยบ่ทันเนี่ยไม่รู้ตาเปล่าเสียสิบ่ได้ตาบ่ปลุกขึ้นอ่ะเลยบ่ตาโอสปิงกิ้นตะนั้นนี่เอ้นาวิรกุมุราตะนั้นนี่ซิงยังไงตะนั้นนี่ อะไรกูโน่ตะอเมเลยพี่รออะไรอ่ะบัวแล้วมาดิเลยย่องอยู่อเมเลยอ่ะลาปินเลยลงเนี่ยดีหาดิหลูๆล่ะตาเลยตะแกงจ้าก็เลยไม่รู้อ๋อเมียแต่แม้บัวเมียดิแต่ตาตัวนี้นอกทีฉันจะให้รู้ให้รู้ล่ะมาเลยตาฉันยังไม่รู้ตาเลยปิ๊กขึ้นเดี่ยวเลยเปลี่ยนไปอ่ะล่ะสรุปฉันน้อยอย่าบาเลยพอพี่รอดีตะนั้นเนี่ยแหละปิ๊กขึ้นกูน่ะไม่ตัดไข่น่ะดิก้าวมาได้ตาเองก้าวมาได้ก้าวมาได้อเมียแหละงาตาโหดิโหลบัวမျိုးมาจ
ကြပါမယ်။ပါကြိုးစားပါ။နော်ပြဗီစီရခွင့်ရှိရပါလား ဟုတ်တာပဲဟောတမ်းမရတယ်လေဟိုမနေ့ပိုင်းလည်းမိတ်ကပ်လာလိမ့်ပြီးတော့နေခင်းမိုက်တင်တန်းတော့တက်ပေါ့နော်အော်အဲ့လိုလည်းမလုပ်ပါနဲ့ဟိုဘယ်လိုလုပ်ပါလားတင်တန်းကိုတပတ်ခါကြာမှဆက်တက်တိုင်းပြီနော်ဘယ်လန့်ကြာရင်ဗီစီရခွင့်မှာဖက်နေပြီအဲ့ဆိုလည်းပြီးရောတပတ်ခါကြာရင်တော့တင်တန်းတစ်ချာတက်ရမယ်နော်တက်ပါHey, camera ready ဖြစ်ပြီလား? Ready ပါ. Okay, audio ready ဖြစ်ပြီလား? Ready. Wait. 5 4 3 2 1 action.ဟာဘလို့လို့ပြုတ်ခင်တာရောင်းနေတယ်။တော့အချောက်ပုံလည်းမဟုတ်ဘူး။ယောက်ျားပုံ။ဒါမှရိုးမှယူသွားတယ်။ဘာဖြစ်ဒီကောင်ပြုတ်ခင်တာရောင်းနေတယ်ဆိုတော့ငါ့ကိုပြောပြော။ဘာဖြစ်လို့မပြော။
กูว่าล่ะดาซูตัวติจิคันบ่ลูกเก็บป่ะฮะเลยย่อเจ๋อโหลเจ๋อโหลก้าชิลาแยกดีตะคาတော့ไปเสียไม่ใช่หรอกရှင်းတတ်ပဲไปရမယ်เนาะပြည့်လိုက်တာပြုတ်ခင်ဟဲ့ကိုကအဲ့လိုလိုရပါမလားကိုကကားတိုက်ခံပြီးတတိယမှာမော်ရယ်မြင်းသမီးလေးပြုတ်ခဲ့ကားဆိုတဲ့အကြောင်းသိရတာဟာကိုကပြုတ်ခင်တာကိုကနိုင်ရှာမခိုးကတော့ခိုးတယ်လို့ပြောပါဟုတ်အဲ့လိုဟုတ်အဲ့လိုနဲ့ဒီအများကြီးကွဲတယ်ဒစင်းဆန်လာရည်ပြုတ်ခဲ့ရင်ပါပြုတ်ခဲ့ဘာမှမပြောတော့ကိုကိုလိုက်ရှာပါလေဟမ်ပြုတ်ခဲ့ပြုတ်ခဲ့ပြန်တော့ကိုကိုပဲရှိရဒီကောက်ခါဟဲ့တကောက်ဒီကောက်ကဘလို့ဒီအဲ့ဟဲ့ဘလို့ဒီနာဘလို့ဒီနာရောက်ရှင်ကခါမဆိုင်ပါဘူးကျွန်တော်ရှင်အဲ့ခါစားတော့ချိန်ရှိသွားပြရှင်ကိုကိုလည်းလိုက်ဟောရှင်ဘာလို့လိုက်တာတူးစီရောဒါမဖဲဘူးနော်မဖဲဘူးနော်မဖဲဘူးနော်ရှင်မဖဲဒီခါတော့ကျွန်တော်ရှင်တကယ်တိုက်တယ်မှာတော့ဖဲကန်ညနာဘာဖြစ်နေရလဲဘာလဲခန့်ကိုကိုကြောက်နေရလားမဟုတ်ပါဘူးအေးအဲ့လိုမဟုတ်ပါဘူးလို့ပြောတဲ့အတောင်ကမိမ့်မကြနေရပဲခန့်ယောက်ျားမဖြစ်သေးဘူးလားကိုကိုကိုယုံကြည်မှုမရှိဘူးလားဘာပဲဖြစ်ဖြစ်ရင်ဆိုင်ရဲ့တက်တိတော့ရှိရမှာပေါ့ခန့်ရဲ့ဟိုအဲ့ဟာအဲ့ဒီဟိုဟိုဒီဒီတွေကိုအမြင်ကတ်တာဘလို့လဲမသိဘူးယောက်ျားနာမည်မိမဆက်ကိုမပြောက်သေးဘူး။ဟုတ်။ဟုတ်ပါလေ။ဘာလိုက်လို့တာလဲ။ကိုကွားခန့်ပေါ်မှာဘယ်တော့ကောင်းနေလို့လဲ။ခန့်မယ်အမြင်နဲ့အနစ်နာခံနေရတာမှတ်လား။အဲ့လိုမျိုးတော်တော်လုံးနေွားတော့မှာလား။ဟုတ်ကြအရင်စိတ်ပြတ်တယ်ပြုတ်ကျဘာလို့ငိုနေရလဲပြုတ်ကျဒေါသဖြစ်လို့ပေါ့အဲ့လိုခဲသွေးမရှိရပုံကြည့်အားမလို့အားမရဖြစ်တယ်အဲ့ဒါကိုသိရလားပြုတ်ကျခါတယ်တတလုံးအနေငယ်ဘွားနဲ့မိလာခဲ့ရအဲ့ဒါခဲအားနေချက်လို့ဖြစ်နေကံတော်နဲ့ပြုခဲ့အဲ့လိုပြီးလိုက်ရင်ခံစားပါဘူး။ပြုခဲ့ရဲ့စေတနာကိုနားလည်ရဲဆိုရင်တန်ကြိုက်တိုက်ဆစ်စင်ရမှာ။ဟဲ့ပြုခဲ့လေခံနေအောင်ဝင်ပြီးဘလို့မှမခံစားနိုင်ဘူး။အရင်ကလားခံသိပါတယ်ပြုခဲ့ပြုခဲ့ကြောင်းခံအားရရှိလာခဲ့တာငူဝါနေလို့ပြုတ်ခဲ့เนาะပြုတ်ခဲ့လေဟိုးငယ်ငယ်လေးတည်းဟာကိုကိုအပေါ်မှာနောက်ထပ်တရောစင်ရှိခဲ့လို့ဆိုတာဖန်တီပါဒါပေမဲ့ကိုကိုရဲ့ခန့်အပေါ်မှာအနိုင်ကျင့်တဲ့စိတ်မိမတယောက်ကိုလွတ်လွတ်လက်ထပ်ပြီးလွတ်လွတ်ဥပိ္ပခပြုတ်တဲ့သူ့ရဲ့စိတ်ကိုရဲ့ကုံတိတ်ခါကိုမငဲအတွက်မွေရရင်ပြီးရောဆိုနှိမ့်ကြတဲ့အလုပ်တွေလုပ်တတ်တဲ့ကိုကတော့ပြုတ်ခဲ့အဝေးဆုံးမှာကြံခဲ့ပါပြီပြုတ်ခဲ့နိုင်ငံသားသွားခံနေကြကကိုကပြုတ်ခဲ့ကိုပကြီးကားလေးလက်ဆောင်ပေးပြီအဲ့ဒီပကြီးကားရဲ့မှာပြုတ်ခဲ့တဲ့ကိုကပျော်နေပြီဟာအဝေးကနေခံစားနေရတာလေအဲ့ပကြီးကားထန်ဆွဲပေးထားတာမဟုတ်လားဟုတ်တယ်မလားခဲ့။ဘာလို့ကြောက်နေလဲပြောပါ။ဟုတ်ပါရဲ့။အာမေမြအဲ့ပကြီးကားကိုသူ့ဆွဲတယ်လို့ပြုတ်ခစ်ကိုပြောခဲ့သေးတယ်။အဲ့အချိန်ကကိုကခောင်းအနိုင်ယူခြင်းနဲ့စိတ်တွေတရေတည်နေတယ်လို့ပြုတ်ခစ်အရွယ်ရောက်တဲ့အချိန်မှာသိခဲ့ရလား။ပြုတ်ခစ်လေပြုတ်ခစ်မြမပြူလွမ်းလိုက်။အဲ့ပကြီးကားလေးကိုထုတ်ကြည့်မိ။အဲ့ပကြီးကားကိုထုတ်ကြည့်ရင်လေ
ก็กลัวเปียกแค่อวยส่งเช้าๆตั๋วไปค่ะเปียกแค่อันนี้ส่งเช้าๆล่ะมาลุเหมียวข้าวอลุอธิจาเอาแล้วแค่มีบาดแผลสุดก็กูก็เลยนอนหน้ายามมีเลยไงเราก็กูสกาได้ยอมดิข้าวน้ํามันเลยไหนไงเนี่ยตีได้แต่อย่างเดียวโอเคโอเคข้าวยันตะหน้าล่ะ ถ้าตัวเราที่เราได้จากนี้ไปเอาเด็กๆเดี๋ยวเกี่ยวทำให้เงี้ยยิ่งยาวขึ้นไปเลยเด็กๆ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 เด็
ကဲလာတော့မမင်းကပါတူချူမင်းကပါတူချူမင်းကပါတူချူကျွန်တော်ဘာလို့လဲပြောခဲ့နိုင်ကြကြတာဒီမှာမင်းကငါ့ကိုဘာလို့မပြောလဲဟမ်မင်းတို့ကပါလေမင်းကဒီလိုပုံစံပြောနေမြတ်ပြောခုကိုကြံနေရဲ့ဟဲ့အချောက်အချောက် ကြောက်ကြပြတော်မှာဖြစ်တယ်။မှတ်တယ်သူ။ဟိုကမချော်မပြောနဲ့။သူဒီဘွားမျိုးရောက်တာနင့်ကြောင့်ပဲမဟုတ်လား။ဟမ်။ဒီဘွားမျိုးနဲ့သူရှာကြံကျွနေတာ။ငါတို့စားနေရလေ။အဲ့ဒီကျေးဇူးကိုကမ်းနေတာလား။သူ့သူပြောလို့လုပ်နေတာ။သူ့သူပြောလို့လုပ်နေတာ။ဘာမှကျေးဇူးတင်တယ်မလို့။မင်းမေမဲ့လို့မင်းမရစိတ်နဲ့ပြောခဲ့ကိုကြောက်တော့ဟဲ့။ပြောခဲ့ငါအစိမ်းပါလား။မင်းမေမဲ့လို့မင်းမရစိတ်နဲ
ไม่เอาหรอกเพราะเราเปล่าบุรุษไม่เป็นหรอกตัดนี้สิล่ะฮะฮะไม่ลุกซะชาบิชาบิจ้วยเราไม่ดูป้าไม่เอาหรอกเพราะเราเปล่าบุรุษไม่เป็นหรอกตัดนี้สิล่ะฮะฮะไม่ลุกซะชาบิชาบิจ้วยเราไม่ดูป้าไม่เอาหรอกเพราะเราเปล่าบุรุษไม่เป็นหรอกตัดนี้สิล่ะฮะฮะไม่ลุกซะชาบิชาบิจ้วยเราไม่ดูป้าไม่เอาหรอกเพราะเราเปล่าบุรุษไม่เป็นหรอกตัดนี้สิล่ะฮะฮะไม่ลุกซะชาบิชาบิจ้วยเราไม่ดูป้าไม่เอาหรอกเพราะเราเปล่าบุรุ
ဆိုတော့ကြည့်လေ။မင်းကဘယ်လိုမင်းကညီလို့ဘရမမတတ်မှာ။ရောဟဲ့။မင်းချောက်ကချောက်ပဲရောဒီမစမ်းလည်းမလိုက်ချွတ်တော့ကောက်ပဲ။ဘယ်လိုလဲ။ဘယ်လိုလဲ။
ပေးပါမပေးဘူးလုံးနေဆိုတားရပြမပေးရရအပေါ်မှာထားထားရတဲ့မိအောင်ဝင်သားချင်တာသွားယူမယူနဲ့ယူရတယ်မယူနဲ့ပြေးလိုက်ပါတားရမယူနဲ့ဗျာပြေးလိုက်ပါတားရမယူနဲ့ပြေးပါတော့မယူနဲ့ပြေးပါတားရပြေးပါတားရအဲ့တော့ရအောင်တားရမင်းဒီဝဆိုင်နဲ့ငါတောင်းဝေးစွန်းလို့မှာကျုတ်လိုက်စမ်းမမင်းအကြောက်ပဲကွာအကြောက်လိုပဲနေသားမအဲ့တော့တိုင်းငါ့ဘဝစားစုံရွေးအမောင်ကောင်းနှစ်စုံနှစ်စုံမစုံကငါဝဲပဲမစုံကငါကြောပြီးရဲစောင်းမယ်ယူခဲ့နော်ဝင်းချင်းဆက်လိုက်တာဗျာပြည့်ရတယ်လား။ဟိုဖေဖေကုမ္ပဏီသွားပြီလို့မမေကိုမေးရင်လည်းဖေဖေနဲ့တခါလိုက်သွားလို့ပြောလိုက်တယ်။မဟုတ်ဘူး။မမအဲ့တည်းနဲ့။ဘာလို့လဲ။သူနဲ့မှချင်းမထားပါဘူး။သူ့နာမည်ကတီချီခန်းလား။ကိစ္စလည်းကူညီမလေးကအိမ်မနေတော့ရှမ်းမလာနေပါလားအပေါ်ရပြောနေပါနဲ့လိုင်းကိစ္စကိုပဲပြောပါဟေးတသိန်းဆန်လာလေကိုကွာလေညီမလေးတနေ့မှမေးမြောင်းတရိယာနေတယ်သူကကိုကွာအရှင်လိုပါပဲလားတဖက်သားကိုစကလုံးနေနေတိမ်သွင်းနေလို့မယ်နော်အဲ့ဒါကြောင့်လဲမရှောင်နိုင်မတိမ်နိုင်တဲ့မိန်းကလေးတရားကိုတော့ပါသွားကြတာဖြစ်မယ်။ဘာဘာပြောရပြောခဲ့။အိမ်မပြန်ပြောစားဘာပြောရလဲ။အဲ့စကားဘာသူပြောရလဲ။မင်းကဘလို့လို့သိရ။ခန့်ပြောရမလား။ခန့်ပြောစရာမလိုပါဘူး။ပြောခဲ့ဒီကိုပြန်ရောက်ထဲကကိုကိုအကြောင်းကြီးကြားရတာနားမဆအောင်ကြားခဲ့ရပြီ။ဟေးကိုကိုတခုပြောမယ်။ကိုကိုခန့်အပေါ်မှာဟိုးငယ်ငယ်လေးတည်းအခုချိန်ဒီဘတော့မှအကောင်းမမြင်ဘူး။အဲ့ကောင်ကောင်းမှမကောင်းတာ။အဲ့ကောင်ကောင်းမှမကောင်းတာ။မိသားစုပေါ်မှာလိမ့်လိမ့်မမနဲ့ရိုးရိုးသားသားရှာကျွင်းတာလူကောင်းမဟုတ်ဘူးလား။ပြောခဲ့တာခန့်အတလို့အထင်ကြီးနေရမယ်။ဒီမှာအဲ့ကိစ္စအသာထားခုနစကားရှင်းမယ်။ပြောခဲ့ကကိုကိုအကြောင်းအကုန်တိပြီးဆိုကိုကိုပြောပြမယ်။ဒီမှာဟေးကိုကိုအိမ်အောင်ကြားခဲ့။ဘာမှမဖြစ်ဘူး။ဘာမှမပတ်သက်ဘူး။တာဝန်မယူကျင်တာမဟုတ်ဘူးလား။ကံမကောင်းမိမတယောက်ကအမီဘတ်လဲပြတော့ကိုကိုခံခဲ့ဒါမဲ့ကိုကိုရုံထွက်နိုင်ခဲ့ဟာကျွန်တော်ပြုတ်ခင်တော့ဘေးမသိချင်ကြောက်ရနိုင်တာကိုကိုကလူလေကြီးပါဒီလိုစကားမျိုးစဉ်းစားညံမရှိအုံနောက်မရှိတဲ့သူမျိုးတပြော့လိုက်ပါလားကိုကိုရဲ့ဟေးအဲ့ဒါဆိုရင်ကားရှိမှအတိုက်ခံငွေညစ်ခဲ့တာရောလူရောလူအားတယောက်ရဲ့လောက်ရလားဟမ်အဲ့ဟိုတငယ်ချင်းနေဟိုတငယ်ချင်းနေဒါဆိုတငယ်ချင်းတွေကချင်းချောက်အနိုင်ကျင့်ပြီးခိုင်းလို့ကိုကိုမလုတ်ချင်မဲ့လုတ်ခဲရတာပေါ့လေဟုတ်လားအဲ့လိုမခရီးဝင်နေညီမလေးညီမလေးပြောသူပဲကိုကကံမကောင်းတာကိုကလုတ်ချန်ခါကားလိုက်ခါရလဲအစ်စ်ပဲကားရပြီကိုကိုအိမ်မှာ3မိနစ်နေတယ်ရှင်မဒီကောင်ကဝင်ရပါလားကိုကိုဘလောက်ပြေးသွားမှာကိုကိုမသိမယုံစမ်းပါကိုကိုတိရတာတခုပဲပြုတ်ခဲ့ဆိုရင်ညီမလေးကိုကိုတိလိုက်တာအဲ့ဒါဒါဆိုရင်ပူပေါင်းကြံစီတာမဟုတ်ဘူးပေါ့ကိုကိုဝေစုမရလိုက်တာသိကြတယ်ပေါ့သိသေးကြတယ်ဘယ်လောက်ပြီးသွားတော့မသိရယူသမ်းပါဟုတ်ယူသမ်းယူသမ်းယူသမ်းကိုကိုဝက်လာခန့်အင်းကြီးမလားကိုကိုဘာလို့ဝက်လာကိုကိုပြင်သွားစရာရှိခန့်စရာခဏအောင်ငါဘာဖြစ်လဲခန့်ကိုဝက်စေချင်လို့ပြုတ်ခစ်ကိုယ်တိုင်ဝယ်ပေးထားတာသူများဝက်တာမကြိုက်ပါဘူးငွေလေးစကားလည်းကွာမလေးမလေးကငငယ်လေးအချစ်ခဲ့တော့လားမလေးကဘာဖြစ်လို့ခောင်းထင်ဆက်ဆက်ခောင်းနာနေလဲဘာဖြစ်လို့ကိုကိုတက်ပူနေလဲငွေကုန်မောက်ပြီးကိုကိုနေနေရလားကိုကိုအဲ့စကားမပြောပါနဲ့ငွေကုန်မောက်တယ်ဆိုရင်ခောင်းကိုတော့အရေးတူဆက်ဆန်စရာဘာအကြောင်းမှမရှိအခုဟာအများနဲ့အနိုင်ကျင့်ခံနေရတဲ့ခောင်းတနာတာစာနာမိတာအဲ့ဒါသိရလား
ไอ้ยานี่มาตันยอเซ่ผิดมิเลยฉิดมิตัวเลยอ่ะปยกขึ้นมาล่ะบาเปียวเลยฉิมิไว้ไม่ฉิเอาเฮ้ยอะดูมาไม่ฉิเอาอะดูมาไม่ฉิเอาคันเนี่ยปยกขึ้นฉิตูฤทธิ์ผิดตัวไปสรเอากูก็คันเปียวไม่ป่าวล่ะเจ้าลงไม่เอาลงมาเปียวลงไม่เอาโอเคกูก็พอเนี่ยปยกขึ้นมีบาฤทธิ์ซีเซนท่าล่ะปยกขึ้นอติซุ มาจ้ะเฮ้ยโอเคดูดีลูกพ่อมึงอยากเอาอธิกปั่นกูไปละกูก็อยากเอาอะไรอ่ะตึกมาจังแกบาดิกูกูกูโกละกูกูอยู่เจนน่ะเมมมาอยู่แกบีบีเว้ยปยกขึ้นแล้วปยกขึ้นฉิดแต่ดูไม่ฉิเอาหรอกล่ะไม่ฉิเอาไม่ต้องมาไม่ฉิเอากูโอเคกูก็กูไม่รู้ฉิดแต่ปยกขึ้นดีอ่ะกูกูเล่นดี ยิ่งเป็นไปกว่ามิชิกรีย์ยังไม่เพียงลักษณะวิธีการแกเล่นมาข่าวส่วนกูกูฟ้าพัสดุ์เนี่ยกูเปลี่ยนอยู่มันกูว่าดรอจีอะไรไปงานเนี่ยมาคอยงานอบอุ่นเปลี่ยนไปสู่เรื่องลูซานอยู่เว้ยแต่แกเคลียร์ใจเลยอะไรไปแต่ตาจีล่ะฉันจะมุ่งมั่นไม่ใช่ไอ้พัสดุ์เนี่ยเปลี่ยนแค่ไหนไม่ใช่หรือ ยกขึ้นอยู่ท่าละมาหมดอ่ะกูก็เลยเป็นพี่เสียเปลี่ยนดังบ้าเรื่องพี่เนี่ยเลยมาจีท้าพี่ด้วยกันดีดูกันไม่เพียงเจ้าตัวเดียวต้องไม่กังวลบ้าเลยแต่คู่ละจิโอเจ้าตัวท้าพี่อ่ะนี่สิส่งไม่บีแล้วท่ามาบ่เลยฮัลโหลที่มากูกูก็แบบแต่สาชิชินเนี่ยสร้างเรื่องสวยนะยกขึ้นมาเชื่อว่าแล้วท่ามาไม่เข้าคุณน้องตาวิกูกูก็เปลี่ยนเนาะยกขึ้นแล้วเชื่อมชีวิตตัวเจ้าไม่บอกไม่บอกไม่ จะพัดเอาสักกะลงหนึ่งเต็งด้วยในรูมันอ่ะอะไรเจ้าเลยมาเช่าในมาเต็งในในไม่เงี้ยเลยเดียวกูก็หนักป่าตัวจ้าแล้วใช่ไหมกูก็ไอ้สักคำมาเปลี่ยวไปงูเอ็งมาเดือดสุดข้าวเราเอเยี่ยดอยู่สักสัญญาป่าเจ้ามาไม่ใช่กูว่าอันนี้แหละอันไหนจริงขันยังไรเขาตั้งนานสานามีอ่ะตีเอ็งอ่ะไอ้ยานี่มาแต่ย้อนเส้นเช่นมีเลย เช่าอยู่กี่ปีถึงมันเชียวอยู่แค่ก็หาจิมาอยู่แค่เอาไว้เชียวไหมเอาไว้เชียวไหมเอาไว้เชียวมาบ้านเราเลยไอ้ดาว เอ้ยแต่เดี๋ยวว่าด้วยจริงรู้เลยบุตรมีอะไรตัวมีโอ้ดีรู้แต่ข้ามาแล้วไม่ได้บุตรเสียข้อไหนบ้างข้อไหนเอ้ยเดี๋ยวสรุปบุตรมีอะไรหรือว่าไม่รู้อันนี้รู้อะไรบ้างข้ามาไปพิจารณาจะรู้จักจะรู้ที่ดีจริงหรือเปล่าอันนี้พิจารณาจะอะไร มีด่าสุไลเปลี่ยนเอาเธอมาจ่าที่บอกว่าอังเกียร์ที่มาลงงานดูดาวซีเซนนี่ละสรอตัวไลเปลี่ยนไรบอกกูอารมณ์เชี่ยจ่าตัวไปสรอมาอารมณ์เปลี่ยนอะไรกันจ้าเนี่ยพ่อว่าส่งมาหนังกระติบไปเนาะติบไปเลยเมย์พ่อในอังเกียร์ว่าเสด็จมาเปียกให้จ่าบอกที่อาชีนี่อารมณ์ติบน่าส่งเมย์พ่อส่งตัวรอเมย์เป็นมวยเจดีรวยกันลูกจันทร์เป็นสันนิมิตเป็นอะไรรวยไปเลยติบไปเลยรวยไปเลยฮะบ้านเดียวกัน เมียนจ้าเลยกันจ้าไปเลยเมย์ไม่มาอย่าเลยสิเมย์ไม่เอ็นเอาอีเซียนพี่ละเบบีเนี่ยอะไรกูเก็บมาเบียร์เบียร์กินแล้วมันเลวจะรอไม่พายนะ
ကျွန်တော်ရှင်နေမှာဘာသူရှိရဖန်အများသိပါတယ်ကျွန်တော်အခုကိုယ်ရပြန်ပြီဟေးအာအေးအေးကျွန်တော်အခုလိုပြောမှာနားနဲ့မနာဖောင်းနဲ့နာစကားလိုအောင်ကျွန်တော်ငငယ်လေးတွေပြုတ်ခေကိုဘလောက်ချက်တယ်ဆိုအငယ်သိပါလိမ့်အငယ်နဲ့ပေါ်ပါလဲဂရီဂူတွေထားခဲ့ပြီးသားလေအစ်ဂရီဂူလေးအကောင့်တွေဖော်လိုက်အောင်ကျွန်တော်ပြုတ်ခေနဲ့ပြီးစားပါဗျာဘာကွာမင်းဒီအချိန်မှာဒီလိုစကားမျိုးတွေပြောစရာငါသမီးရဲ့အပြုနုနုထွတ်ထွတ်မင်းတို့ငယ်တန်ရောစင်ကိုအကြောင်းပြုပြီးတော့ငါသမီးရဲ့လက်ခံခဲ့ရင်တော့ငါလက်အငါလိုမပြောနိုင်ဘူးငါဘဘစီကပတ်စံချီတော့ဘလိုဂရီဂူတွေပြီးခဲ့ဆိုအငါပြန်စင်းစားအောင်ပဲငါလူကြီးတော့ငါသိပါတယ်လူကြီးလူကောင်းတယောက်ဟာဘလိုဂရီတစ္ဆာတရားလဲဆိုငါသိတယ်ဒါပေမဲ့အရင်ချိန်မျိုးတော့မင်းအိမ်တော့ကြာသွားတယ်ငါသမီးရဲ့အပြုအဲ့ဥစားပင်မိပါတဘောတမအဲ့ဒါမင်းပြောဟာငါအိမ်အိမ်အောင်ကြားလိုက်ခဲ့တဲ့ရွေးထည့်နေပြောနေအိမ်မဲ့ကတိတိလေးရတယ်ခဲပဲကြီးကြီးနဲ့ပြက်လျှက်ဟာအဲ့လွယ်လိုက်အတွေ့ပါလေတွေ့ပါလေအငါကြောက်တခုမင်းကျွန်တော်တို့ဆင်းရဲသွားတယ်ဆိုပြီးအစင်တန်းချင်းမတူလို့လက်ခံငါမှအဲ့ဒီအစင်တန်းခွဲကြတဲ့စိတ်မျိုးရှိလို့ရှင်ဟောငါအိတ်ဟောငါယုံကန်any time a man and got it ooh ထိုင်ပြီးစကားပြောစရာဘာအကြောင်းမှမရှိဟာကျပါပါကျပါပါကျပါပါကျတော့ပါကျတော့မနေကျတော့မဟုတ်အဲ့ဘာလို့လဲမကျတော့ပါကျွန်တော်တော့မပါဘူးလူငယ်ကမိုင်းလူကြီးတော့မပါဘူးကျွန်တော်ပုံပုံလင်းပြောရင်ဒီဘေးအိမ်ဝင်ရယူရကြားရကျွန်တော်တော့ပွားလို့ကျွန်တော်စကားမှောက်ပါခင်ဗျာကျွန်တော်အိမ်ဝင်နေကျွန်တော်လုပ်ငန်းတွေလုပ်ဖို့ကျွန်တော် plan နေချလာပြီဒါကိုကျွန်တော်အိမ်မက်ပြတ်သွားကျွန်တော်ဘာဆက်လို့ကျွန်တော်ဘာဆက်လို့ဒီကန်ထပ်ပါထပ်ငုံလာလာလာဒီပေါ်တယ်အေးစီးစကားပြောတာထိုင်ထိုင်ဘာမှစိတ်တက်ကြစရာမလိုငါတရားလုံးကြည့်နော်မင်းအားပေးစကားအများကြီးပြောလို့ရတယ်ဘာမှစိတ်တက်ကြစရာလူဘဝဆိုတာအနေအမြင့်ဆိုတာဒူတွေးတယ်အဲအဲ့လိုပဲအမားနဲ့အမှန်ဆိုတာလည်းရှိတာငါတို့မိသားဆိုတာကိုချင်းစာတွေရှိပါတယ်ကွာအဲ့ဒါကြောင့်မလဲမင်းကြီးလေးဒီနေခံငါသမီးကလှုပ်ပေးတာလားအဲမင်းအလုပ်လုပ်ချင်တယ်ဆိုလည်းငါကြည့်ရမှာပဲကွာဒီမှာအရင်နှီးမရှိလို့အလုပ်လုပ်လို့မရဘူးဆိုတာမရှိဘူးကွာအရင်နှီးမလို့ဘယ်နဲ့အလုပ်လုပ်ရတယ်တပုံကြီးပဲနင်းကွာမင်းငါပါလုပ်ပြန်ကောင်းမလဲမင်းကောင်းမလားကျွန်တော်ဒေါ်စိန်ရွှေရဲ့မိကျွန်တော်ကားပေါ်မှာပဲတတလုံးကြီးလာတာနော်ကျွန်တော်ငငယ်တော့ဓမဲဆိုင်အဖွာမြို့ကားပတ်မှာကျွန်တော်ကားပေါ်မှာချော့ပြီးတင်းကြီးတာခင်ဗျာအဲ့ဒါဆိုလို့ရှိရင်မင်းငါကားပေါ်ငါဒရိုင်ဘာလုပ်ပါလားဗျာမင်းအလုပ်မရဘူးလက်ခံနေဆိုလို့ရှိရင်မင်းအဖွာဒေါ်စိန်ရွှေရဲ့မျက်နှာလေမင်းကလကကောင်းကောင်းပြီးစစ်နာဘောငါ့မြတ်ဒရိုင်ဘာခံရတယ်ကွာကြည့်ကြပါဦးဘယ်လိုလုပ်ရလဲအဲ့ဒါဆိုလို့ရှိရင်မင်းမိဘတွေနဲ့တိုင်ပြန်လိုက်အောင်သူတို့လက်ခံနေဆိုရင်မနေ့ပြန်နေစားပြီးလုပ်စင်သူတို့လက်မခံလဲကျွန်တော်လက်ခံတယ်ဦးကကျွန်တော်စီနာနဲ့အလုပ်ပြန်လေသူတို့လက်ခံကလက်မခံကကျွန်တော်လက်ခံတယ်ကျွန်တော်ဦးရဲ့အလုပ်ကိုကျွန်တော်အစွမ်းကိုစူးစမ်းပြီးလုပ်မယ်ကောင်းတော့ဘောကွာဟာဘာပြောလဲ?တားကြီးကိုသူတို့ညီမဒရိုင်ဘာခတ်လိုက်ဟုတ်လား။ဒရိုင်ဘာခတ်လဲဆိုတော့မင်းကိုထင်သေးလို့မင်းကိုနှိမ်တာကွာ။အဲ့ဒါပြပကြအောင်။ဟမ်?အဲ့ဒါပြပကြအောင်။ဟာ။ဘာပါပြပကြ။သူတို့ရှိတာပတ်ဆိုင်ရဖို့လွှဲထားခဲ့ရပြီးဘာလို့လိုက်လဲ။ဘယ်ရောက်ပါလဲ။ဟမ်?ဟို။ငါလည်းမင်းတို့အဆင်ပြေအောင်လို့ပွားရင်းနဲ့ကုန်သွားတာပဲလေ။ရက်ဆက်လိုက်တာဖေရ။ကျွန်တော်အစ်ပြုံးလေးချက်တင်နေဘွာပြန်ကိုကျွန်တော်ကြိုးစားနေ။အခုပြုတ်စစ်ပြုတ်ခဲ့နေကြောင့်နီးလာကြပြီလို့ပြောလို့လို့မင်းကအိမ်အောင်ကြပြီးသားလေပြုတ်ခစ်ကိုမှတ်နေသေးတာလားမင်းမင်းကဘာမှမဆိုင်ဘူးမင်းတော့ခုပြောကျွန်တော်အမေသားချင်းဖြစ်ခဲ့ပြီးသားပြဿနာကိုချေချေယူလို့လာမလို့နေအမေရဲ့ပန်းရဲ့ခန့်ပြုတ်ခစ်ကိုနီးစက်စေချင်တာဒါမင်းရဲ့ဆန္ဒမလိုက်တော့မဟုတ်ပါဘူးတော့ဟုတ်ပါဘူး
ဖြိုခစ်ကနိုင်ငံညားအောင်ပြန်လာတာနည်းနည်းရရမင်းကလေးမဟုတ်ဆိုတာမင်းသိထားဖို့လိုတယ်အဲ့လိုမင်းကလေးကမင်းလိုလူမျိုးခေါင်းနဲ့ထဲပါမလားစဉ်းစားစားပြောခေါင်းနဲ့ထဲပြမလို့ရင်ကုန်းနဲ့ထဲမဟုတ်သေးသေးဆွဲပြီးအောင်လဲအောင်မြင်မှာဖဖွားချစ်တဲ့မိရောဖဖွားလိုပဲဖြစ်ရမယ်ဖဖွားချစ်တဲ့မိရောဖဖွားလိုပဲချမ်းသာကျွန်တော်ဖြိုခစ်ခဲ့စီစဉ်မှာအခမ်းအနားထိုင်ဖို့အစီအစဉ်ဆွဲပြီးပါပြီဟုတ်လားနိုင်မင်းစီစဉ်အောင်မြင်မှာပါအေးဒီမှာသားကြီးမင်းစီစဉ်နေအောင်မြင်လို့ရှိရင်မင်းနဲ့ပွဲပဲအညီဆုံးမင်းရဲ့အဖေကြီးတော့မင်းမမေ့နဲ့နော်မမေ့ရဘူးနော်ဒီစစ်ချက်ဟုတ်ပြီဖြစ်တော့အင်္ဂါမှာထားမယ်အရက်ကိုတက်တာလိုက်အပြည့်ဝပြီးထားမယ်အပြည့်ကျက်တော့တော့ဟာနိုင်ငံခြားပြည့်ရက်တည်းကြီးပဲဘာဘာဘာပြောလဲနိုင်ငံခြားပြည့်ရက်တည်းကြီးပဲဟာနိုင်ငံခြားပြည့်ရက်တည်းဟုတ်လားငါမင်းအဖွားဆိုးပြီးကြငါနိုင်ငံခြားပြည့်ရက်တည်းကိုလုံးဝမတော့တော့ကြာနေပြီဟာငါဥတော်တောက်ချင်နေပြီငါတိုင်းရဲ့ဟေးတိုင်းလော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 င်းနော်စကူမတော့ဘူးဘလာဘူးလာတော့မင်းတို့ချစ်လို့မင်းစီစဉ်နေအောင်မြင်ပါလားတိုင်းနေယူနေတွေ့နေတာပဲဖေဖေကိုကိုဒရိုင်ဘာခန့်လိုက်တယ်ဆိုဟုတ်လားဖေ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 လည်းသူ့အကြောင်းသိရတာနဲ့ဘာလို့ခန့်လိုက်ရတာလဲသူတို့စီးပွားရေးအဆင်မပြေဘူးဆိုလို့ပါတမီးရဲ့တမီးတော့မှဒီနေ့ခန့်ကိုလုပ်ပြီးထားသေးတာမလားပြီးတော့တမီးပုံမှန်ထားတဲ့သူ့ရဲ့ငယ်တန်ရောစဉ်ကလည်းရှိသေးတယ်လေသူ့အဖွားမရှိတော့ဘူးဆိုပေမဲ့သူ့အဖွားမျက်နှာလေးကိုတော့ထောက်ရသေးတာပေါ့ဖေဖေတို့အဆင်မပြေခင်တုန်းကသူ့မျက်နှာနဲ့သူ့အဖွားဖေဖေတို့ပတ်စံထုတ်ချီးခဲ့လို့ဖေတို့ဒီချိန်နဲ့ရောက်ခဲ့တာလေကျေးဇူးတရားဆိုတာကြံပံပြီးတည်တတ်ရတယ်သမီးရဲ့သူ့ဘဝကိုဒီတိုင်းပစ်ထားလိုက်တာနဲ့စာလို့ရှင့်အလုံးလုံးခိုင်းလို့ရှင့်ပြောင်းလဲလာနိုင်မလားလို့ပါဘာပဲပြောပြောအလုံးလုံးချင်နေဆိုတာအောင်မြင်တိုးတက်မှုရဲ့အစလို့ဖေဖေမြင်တယ်အားဆိုလဲခိုင်းကြည့်ပါဖေဖေရဲ့ဖေဖေကမောင်းတာပဲပြဿနာတော့မရှိပါဘူးဒါမဲ့တမျိုးတော့ဇရာလာမရှုပ်စေနဲ့နော်ဖေဖေပြောထားမှာပါဖေဖေလည်းသူ့အခြေအနေကိုစောင့်ကြည့်နေအောင်ပါတမီးစိတ်ကိုအနှောက်ယှက်ဖြစ်အောင်လုပ်တယ်ဆိုရင်တော့ဖေဖေသူ့ကိုဓမ္မနဲ့တစ်ဆက်ခံအောင်မထားဘူးအားဆိုလည်းပြီးရပါပဲဟဲ့သင်တန်းကြီးကလိုသေးရမလားနည်းနည်းလိုသေးရဲ့အဲ့ဆိုပြုတ်ခေခန့်ကိုပြောကြရှိလို့အဲ့ဒါဆိုင်ဆိုင်ကခဏပေါ့မနေ့စာအောင်စားခဲ့ပြီလားစားပြီတော်ပြီအဲ့ဆိုလည်းအေးလေးပါတောက်ကြရအောင်နော်ဟုတ်ပါဘူးဒီရတာကအကွာအဲ့လိုကိုလက်ခံလက်ခံတယ်လို့ကြားရတယ်ဟာဒရိုင်ဘာလို့ပြောတယ်ဒီတဲ့အဆင်ပြေတဲ့လူမျိုးတော်မှာကိုကအောက်ကြတယ်ဆိုပြီးလုပ်ခဲ့တဲ့လူသားလည်းမဟုတ်ဒီလိုကိုလက်ခံတာကိုကမှကြံစည်တစ်ခုမှရှိလားသူကလည်းပြည့်ကိုပြောပါခဲ့တယ်ပြေကခုန်ကြီးပေးတဲ့နဲ့တင်လို့ခန့်လိုက်တာလေပြောအလုံးလုံးချင်းစိတ်ရှိအောင်မြင်ခြင်းရဲ့အစားတဲ့ဒီပြေဇေယျချက်တန်နေတော့ပြုတ်ခဲ့လဲကိုကိုအကြောင်းပြောလိုက်တော့ခါတော့ပြုတ်ခဲ့တော့ဆိုရင်ဘာဖြစ်လို့ဟိုကိုကပြုတ်ခဲ့ဘာလဲကိုကပြုတ်ခဲ့ကိုလက်ထပ်ခွင့်တောင်းမှာဆိုလားဟုတ်တယ်တောင်းတော့ပြီးသွားတယ်ဟမ်ဒါဆိုပြုတ်ခဲ့ရအပြည့်ညင်လိုက်တာပေါ့ပြုတ်ခဲ့မှာချစ်သူရှိရဲ့အဲ့ချစ်သူကခံမှာလို့ပြောလိုက်တယ်ဘလို့အဲ့လိုပြောတာမဖြစ်လို့လဲခံမပြောသေးဘူးပြုတ်ခဲ့ရဲ့ချစ်သူမဖြစ်ချင်ပြောမဟုတ်ပါဘူးပြုတ်ခဲ့ရဲ့ဟိုမအားနေတာမပြတ်သားပါရင်စိုးရိမ်လာတယ်လူကြောင့်မှမရှိတဲ့နေရာပြုတ်ခဲ့ခဏပြောတယ်လေယောက်ျားယောက်ျားပြစ်ပြီးတသားညီလိုက်ပေါ့ပြုတ်ခဲ့ကဘသူ့ကိုမှမပေးနိုင်ဘူးဆိုရင်ဖိုင်ဆိုင်ကိုလုံးဝခံမှာဘာရည်ချင်းဘာဆွမ်းဆောင်မှမရှိသေးတာပြုတ်ခဲ့ကိုဖိုင်ဆိုင်အောင်ခံလို့လုံးဝခုတော့မှခံပြုတ်ခဲ့ကိုမိတ်ကပ်လေးပေးနေတဲ့သူဖြစ်နေတာအဲ့နန်းတက်ခိုင်းတာလေအလကားလားအခုကတော့မိတ်ကလေးနိုင်နေဆိုတာလေပြု
กูก็ยังรอใจเดียวบ่ล่ะอ่ะมันจ้าตัวจริงๆมองเลยบาดเนี่ยเปลือกแกเข้าโหยอดจ้าปกติเพียงเปลี่ยนจองไปแกเลยกูจะฉิดดูดิกูบลาวที่ยอดจ้าปีตาจองตะติปะจิงแล้วเปลี่ยนมาเลยข้าน้องเจ้าเสียอ่ะเจ้าเสียล่ะเปลือกแกเลยข้าอ่ะดิเจ้าเสียหมดฉิดเสียดีบ่เนาะ ไดรเวอร์ขับท้ายได้เฉยๆไม่รู้สิพี่ก็รอตบอจ๋าเลยตะเมียเลิกๆแต่ตะตะแย่สิตู่ม้องเนี่ยกาสุเช่นตู่อ่ะเปี่ยวหนีมาจ่ายตาเอ้อกูอลุกกูเลซ่าได้ตู่พี่รอเฟยตู่งวยเยยกิษาดิคันจิรอตะแค่ตีๆตะตะไปตะเมียที่ได้สมสู้บ่ตะเมียตู่ตาที่ได้ปู่บีโจซ่าล่ะเมที่ได้ปู่บีต่อล่ะเมซุเช่นพี่ๆไปกัมปานีมาเนี่ยกองๆเปบีลาซ่ากองๆเปบีกูซีเซ่ย่ามากูทิ้งจ่อย สนาริซอมนี่บาเนี่ยยောက်ตาเพียงบ่มาจ๋าติเว้ยหอดแท้ๆเพียงอะเฉินนี่โหขนาดเราสร้างจิบ่าวป่ะเพเวซินเปียแล้วปี้ล่ะบาเวอ้าเพเวโหดิเนี่ยตะมีอ่าเลยเนาะเพเวก็มีเอาติบาไว้หลบไปอ่ะไม่รู้หรอกตะมีเอเพเวก็มองดิจิกันอ่ะไว้กูน่ะตะมีเอาหลบตาตะมีเอาเมียหลบเนาะสร้างตะมีโหดติซาเลย เมย์อ๋อตาเปลี่ยนล่ะดิตาทีนี้ปิ๊กขึ้นตัวเองอยากตีล่ะเจ้าฤดีมีบ่ปิ๊กโหลดิอเมยเย็นนี้กูไปสิทธิ์ดีเล่นนี่โหตาเอ้เมย์บ่เอาปูเนี่ยดิตากูอ่ะไอ้นี่ไอ้มากาม้าแม่สุบีถั่วตัวดาดีนี้ที่เปลี่ยนมาล่ะอูเลยตะเกลือหุบเดซวยแล้วอศีเปียลาโหลอเมย์ตีจินน่ะอ๋อเจ้าอยู่แล้วสิ่งหูบ่เลยเมย์อศีเปียมาบ่ปิ๊กขึ้นเปล่าอ่ะรอบ่มาปฏิญาณอะไรไม่ชิวรู้เปล่าล่ะ อุทิ่นจอยกาวมองไปเนี่ยดิตอซี้ดาบ่ตาเอ้ตะเนี่ยตรุหาตะอิงเนี่ยดูๆสรแล้วตากูเนี่ยพยุกขึ้นเนี่ยสะสันเหยะบ่รู้แล้วตาเยอะๆน้อๆๆไม่ใช่บ่อูเมียอุทิ่นจอยกาวมองไปเนี่ยสรอลงงานจี้อ่ะเนี่ยไม่ตู้เลยตะชาสิเว้ยไดแม้ตาเอ้งเงินตังย้อนเสียงอ่ะสิท่าเลยสรตาเนี่ยพยุกขึ้นคลีเมอีกูหลุซุนอกกูป่าท้อมมาซูหลุเส้นบูบาเนี่ยเมียพยุกขึ้นอ่ะคลีมาหมุดตัวล่ะสิ้นซ่าได้ๆอยู่ร้องมาไป
ตาเนี่ยปิ๊กขึ้นเนี่ยปัดเต็นดีเราตาอ่ะกูอ่ะตรอมไม่จริงมันน่ะผิดนี่ล่ะปิ๊กขึ้นกูตูเว้ยยะอ๋องอยู่มั้ยลูกตะพ่อว่าเปล่านี่ล่ะเออน่ะปิ๊กขึ้นกูฉิดเสิ้นเนี่ยเราไม่เข้าปูปิ๊กขึ้นกูจวยว่าช้าน่ะเราไม่ตรอโลบเสิ้นเนี่ยเปล่าล่ะไปผิดมั้ยตะดิสรว่าปูนี่ไม่ใช่อูตาเนี่ยติล่ะอเมย่าเราเลย บ่มาเตียนี่เนี่ยจั่นสีตัวมาตึกซวยหินน่ะเว้ยตาหลัวอย่างเปียกขึ้นกูตรีไปทาไล่เนาะโอเคโดนได้ไกลอ๋อดิมาမျိုးเนี่ยมูยามาชาเสียได้สิอยู่นะใช่ป่ะมาชามาได้สิดีมาปิสิลีตะคู่ชาจินลูกใช่โหจมารู้ဥပဒေနဲ့မလို့ကဲနာဘာမှမလုပ်ပါဘူး ဒီလိုဝါမကြီးရဲ့မကြီးရဲ့ယောက်ျားကိုကျွန်တော်ဒီနေ့ပဲလောင်းသားဝိုင်းတစ်ခုမှာဥပဒေနဲ့မလွတ်ခင်နဲ့မွေးရေးဆေးဝါးတွေနဲ့သူကျွန်တော်ဖမ်းမိထားရတယ်ရှင်ဒါကြောင့်ကျွန်တော်ဒီမှာစာဝင်ပြပါတယ်ရှာပါရှင်ဒါပေမဲ့ကျမတို့ခုပြောပြရစီမပြတ်နိုင်ဘူးထင်ပါတယ်တရားဝင်ကံမြလွတ်ကြလိုက်တာလားလို့ကျမတို့ကြောင့်မွေးရေးဆေးဝါးရောင်းဖို့နေနေတာလားအရက်ကတော့နှက်မအောင်မတောင်းနိုင်
¡Ay! ¡Mira, no, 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 no,
တတ်နိုင်မှာမလဲမီးယာဖြစ်လာပြီလေလေကျော်မတင်မဆက်လာရင်လည်းဒီရောက်ပြီပေါ့တို့ကရောက်အင်းရှင်တို့အင်းရှင်တို့ဘယ်သူနဲ့တွေ့ကြမလဲကာကိုတချီခန့်တို့အရမ်းနော်ဟုတ်ပါတယ်အမဟုတ်ကျွန်တော်မြင်ဦးနေတယ်လို့ပဲအော်ကျမကေတရီပါမောင်ရဲ့သမီးပါဒါလည်းမောင်ရဲ့သမီးလေးပါကိုတချီခန့်ရှိပါတယ်နော်လောတယ်တော့ဒီမှာမရှိဘူးကြာအထက်မှာခဏတိုင်ပါชิวซอมาไปตั๋วลุเลยจนกูว่าอเปญมาถั่วไปแล้วลุๆเนี่ยล่ะอเปญมานี่ล่ะดีมาไม่หนีกูจนเลยเปียดีอะบันด้วยพี่อ่ะแหละอีอะจังมีย่อจนใส่ย่อลุย่อยังอเปญมันนี่ล่ะเปียโอ้จมาใส่ไม่ก้าวบ่าวရှင်ดุขะนี่ขึ้นนี่จ้าเนี่ยจมาดุขะละปี้นี่ลุขึ้นนี่ล่ะไม่ติดบ่าวရှင်มาစမနတလာပဲပေါင်းပြီးတော့ပြန်လာတော့အခုချိန်ပြီပါပဲပြီးတော့တမီးလေးငွေရအောင်သူမသိပါဘူးရှင်စမမောင်နဲ့တွေ့မှဖြစ်မှာမဟုတ်လို့လားမောင်လေးစာလေးများအတင်းစမပေးပါလားရှင်ဟုတ်ဒီလိုလုပ်ပါလားမကေတီဟိုမကေတီရဲ့လေးစာကိုကျွန်တော်ပေးခဲ့တာကြီးဟိုအခုပြန်လာရင်ဒါကျွန်တော်ချိန်နေရဲရဲကိုပြောပြပြီးတော့ဆက်သွယ်ခိုင်းနိုင်ပါမယ်နော်ဟုတ်ဒီမှာတင်းနဲ့တွေ့မှဖြစ်မှာမဟုတ်လို့ပါရှင်ကျွန်တော်ဒီမဆက်တူရမှာရှိမှာကျွန်တော်ဒုက္ခကညံ့ရောက်နေလို့ပါရှင်ဟုတ်ဘယ်လိုဒုက္ခတွေများရောက်နေရလဲကျွန်တော်ပြောပြလို့ရတယ်ဆိုရင်ပြောပြပါလားဟိုတကယ်လို့ကျွန်တော်ကူညီနိုင်တာရှိနေတယ်ကူညီပေးပါဒီလိုပါရှင်မောင်ထွက်သွားပြီးစဉ်းကြားခဲ့မှာပဲကျွန်မကိုဝင်ရခဲ့အဲ့ဒီကိုဝင်တိတိချင်းမမေရောဖြတ်ကြခိုင်းတယ်ကျွန်မเป็นเมโลมิวมิวต๊อกมาပြီးတော့ဝင်းဆုံးကရွက်တရားမှာမတိကလေးလို့မွေးခဲ့တာပါအခုမင်းကဒီကလေးလို့ဆုံးပြဖို့ပြောနေကျွန်မဝင်းနဲ့လွယ်ပြီးမွေးထားတဲ့ဒီကလေးကျွန်မလိုလို့ဆုံးပြရမှာလဲကျွန်မမေရောစိတ်လည်းမပြောင်းရဲဘူးအဲ့တော့ကျွန်မမောင်လာရှာတာမောင်ကျွန်မမေးချင်တယ်မောင်ကလက်ခံမဲ့ဆိုရင်လေကျမဘယ်လိုပဲနေရနေရပါမောင်နဲ့တူကျမဒီတမီးတို့နေချင်တယ်အကေသူအသိမမပြူဆိုရင်တော့ကျမတမီးလေးနဲ့တူအဝေးဆုံးထူသွားမှာပါဟာကျမဖေရလေးမခင်တူရဲ့တက်စီနဲ့ပါလားဘလို့ဖြစ်လာကားပြန်နေလို့ခက်ခောက်တွေးစလို့တက်စီလာလာဆက်နေလို့ကျဲစကမ်းပါခဏနေတော့အမိပြန်လာတော့မှာခက်ပြပြအချင်းကြီးရရှိပါအမကံတော့လုံးဝမရဘူးလေအဲ့ဒီချင်းမပဲခက်စီလိုက်လာခဲ့တာခက်လည်းပြုတ်ခက်စီကိုလောင်လို့ပါပဲအမိလောင်ခဏဆောင်လာအဲ့ဒါကျမအဲ့ဒါရောက်လာနေခဏခါပြောနေမယ်။ကျုပ်ကလာကိုခွေးရဲ့မျိုးသမီးလေး။နာမည်ကတော့မကေတရီရဲ့။ဒါကိုခွေးရဲ့သမီးလေး။ကေတရီရင်ခွင်တော့မှာပဲ။ကိုခွေးရဲ့တောင်းဝန်မဲ့မှုကိုခံသိလိုက်ရတော့။ကျမဘယ်သူမှပြင်မတင်နေပါဘူးရှင်။ခုက
Cuma tak mimpi, cuma kau yang macam ini bolu wa. Macam cuma mahu lah siapa wa. Biro, cuma tak mimpi apa. Hei, kau siapa masih masuk bolu wa? Ada apa ni malih? Kau kau nak cuci busi sendiri lagi bala. Hello, Pei. Oh, Pei, oh, oh, tak mimpi tak lagi. How can I do it? Bukan mama lah. Hah, Pei si demi bila boleh, no? How can I be how? Kan, kau kau ni aku cuci dulu jadi. Kau kau apa nak sah ni? Kau kita pasang apa cuci ama? Kan malah kau bala. Di ni mama kau dah ni. Oh. ข้าเมาเนี่ยเนี่ยล็อกจ้ะทุกท่านเนาะเราไปปะสันเนี่ยแหละป่าเลยเสกช่องไอ้ปะสันเนี่ยแหละก็มาตามมาเสียดิลงอยู่กูบอกกูเบลเมาเนี่ยเบลขอลาแล้วกูบอกไม่ติดจังลูกจีเนี่ยกระดิ่งไม่ติด ไอ้กระดิ่งยังมาดูลงพาลงมาเลยกูกูกูน้องกูไม่ยอมมาเนี่ยเนาะกูจะเจ๊งก้าวยังไม่ใช่ผู้กูกูยันลูกเบี้ยวนี่เนาะกูจะเจ๊งยังไม่ใช่ผู้กูกูเอาลูกคุยจะคุยจะไม่เจ๊งเนาะกูยันเนาะอะไรมาเนาะไม่ยอมงาบไม่ยอมงาชาบชาดีแล้วไม่ใช่หรอกที่นี่ไม่ใช่หรอกไม่ยอมงาไม่ใช่ยังอยู่ไหม没事，奶奶，我去。没事，奶奶，我去。我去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 ，
你干嘛？啊！你干嘛？别别别！我让你，哎，他在幺零呢，没在吗？哥，别打电话到手里挂，电话到手，电话到手，电话到手，下个星期。 哎呀，嗯，今晚都不睡了。他听见没有？他妈妈的，那两个都叫我了。亲，亲，亲。
Siapa lagi? Hah? Dia. Siapa lagi yang dia leh? Beliau leh. ก็เก็บมาเฮ้ยผมว่าการดีเราชื่อเลยเฮ้ยไม่เอาชื่อรู้เปล่าเลยอ๋อเฮ้ยไม่คุยนั่นเลยกว่าไม่เอามาเราเปล่าเราว่ะอ๋อไม่ใช่กว่าเฮ้ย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 
ไม่ใช่หรอกหลุดไปหลุดเข้าคนเลี้ยงหรอกเฮ้ยสามวันเลี้ยงเนาะจ้าล่ะเฮ้ยเจ้าก็เอาเค้าเนี่ยบาโลโลใหญ่กันนี่แม่ก็เนี่ยอ้อมเลยเจ้าแค่ตันคู่ดิเค้าเนี่ยเอาจุตัดไปดาเว้ยเฮ้ยดาแม่ดูดาไม่อยากดิเนี่ยเค้าเนี่ยตะมีเค้าเนี่ยยืนด้วยชื่อหลุดก็ไม่มาดาอย่าๆๆๆเฮ้ยบาตะมีเลยฮะบาตะมีเลยฮะบาตะมีก็ไม่ชื่อเนาะงาบ้ามาเนี่ยน่ะเข้าเนี่ยไม่ชื่อเนาะเนาะก็ไอ้หลุดเข้าไ
给他脸看脸。妈嘞，妈嘞，他哪里来的？呀没啊，俺那表哥哥没啊，听了要六年了。给爹娘俺乖到了家里嘛，给爹娘的爸妈没散了，哎，没变了，没变了。妈耶，我妈那给爹娘养个可怜怜吧，我都没有救我，我妈都没了吧。这老没事事嘛，年龄也老嘛，俺那么看难留他，好嘞。他们那些人嘛，欠他我的苦个死呀！怕给俺爹爷收拾啊！他们那些人嘛，没收了。妈耶，这米粒子哪吧？妈，咱那么看我做呀？就得这米粒子有手机呀，罗妈。这米粒子没手机哪有？怎么又来给你们过来了？对了，阿佩哥在俺们新的房间里，怎么又没有睡觉？阿哥，怎么又来给对面？都怕要俺们钱的木了吧？我们那么乱来办了呢？不过这米粒也没闹吵他的，弟弟还吓我了。妈，妈，他能怎么？他能怎么？就去给他干。我老想去哪里骂我，我的睡觉没那么低啊。哪来的不贵？妈，妈能低，能进来呀？能当爹？如来阿妈能没听着吧？哥哥也阿妈认真，深深难过为谁去吧？哥哥哭了，弟弟也哭了，就开始难当了。弟弟也没哭了，什么理由？哥哥也讲得开的家事，哥哥就你把我们家的都开要过来。哪里哪里哪里？我哭着了，我来哭着。咱们家没多余。姑爷的命令呢？
ကိုရဲ့ဇနီးကိုဝမ်းသာအားရဲ့ကျူးစွလိုက်စမ်းလူပါတယ်ဒီကံမကြည့်ရတဲ့အများကြီးကြည့်တယ်